ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩ̈ܐ ܘܬܫܥܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠܗ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܒܝܒ̈ܐ، ܫܠܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܡܢܕܪܫ ܝܘܚ ܥܡܘܟܘܢ، ܡܢ ܣܒܒ ܩܛܝܥܐ ܗܘܐ ܠܗ internet ܕܝܢ، ܒܬ ܐܬܚ ܗܡܙܡܚ ܒܘܬ ܨܠܘܬܐ ܕܨܦܪܐ، ܠܦܘܬ ܛܟܣܐ ܕܥܕܬܢ ܩܕܝܫܬܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܩܕ ܐܗܐ ܨܠܘܬܐ ܕܨܦܪܐ، ܠܝܬ ܗܘܝܐ ܪܒܐ ܦܘܪܫܘܢܝܐ، ܝܥܢܝ اختلاف، ܫܘܚܠܦܐ، ܡܢ ܕܗܘ ܡܢܕܝ ܕܟܡ ܨܠܝ ܗܘܐ ܠܗ ܕܪܐ ܕܚܡܫܐ ܘܐܫܬܐ ܘܫܒܥܐ، ܦܪܝܫܐܝܬ ܡܥܕܢܐ ܕܓܒܪܝܠ ܩܛܪܝܐ، ܩܕ ܐܡܝܪܢ ܗܘ ܦܘܫܩܐ ܕܨܠܘܬܐ، ܦܪܝܫܐܝܬ ܪܡܫܐ ܘܨܦܪܐ، ܒܘܫ ܥܬܝܩܐ ܕܐܝܬܠܢ، ܒܐܬܝܐ ܝܠܗ ܡܢ ܡܪܝ ܓܒܪܝܠ ܩܛܪܝܐ. ܪܝܙܢ ܣܝܣܬܡܐ ܝܢ تركيب ܪܘܟܒܐ ܕܨܠܘܬܐ ܕܨܦܪܐ، ܐܬܝܬܐ ܝܠܗ ܩܐ ܕܝܢ ܒܚܕ ܪܝܙܐ ܪܒܐ ܡܘܠܚܡܐ ܘܪܒܐ ܫܦܝܪܐ، ܘܟܬܝܒܬܐ ܝܠܗ ܪܒܐ ܒܬܚܠܬܐ ܕܚܡ. ܛܟܣܐ ܕܝܢ ܕܨܠܘܬܐ ܕܨܦܪܐ ܝܠܗ ܗܘ ܛܟܣܐ ܝܚܝܕܝܐ ܡܢ ܒܝܢܬ ܛܟܣܐ ܕܥܕܬ̈ܐ ܡܕܢܚܝ̈ܐ، ܝܥܢܝ ܠܐ ܚܙܚ ܡܐܟ ܛܟܣܐ ܕܣܘܪܝܢ ܐܪܬܘܕܘܟܣ، ܣܘܪܝܐ ܐܪܬܘܕܘܟܣܝܐ، ܩܕ ܡܢ ܛܟܣܐ ܕܨܦܪܐ ܕܝܗ ܐܝܬܠܗܘܢ ܨܠܘܬܐ ܕܨܦܪܐ ܩܕ ܝܠܗ ܕܓܘܐ ܕܥܡܐ ܡܗܘܡܢܐ ܡܫܝܚܝܐ، ܡܢܗ ܥܒܪܬܐ ܝܠܗ ܨܠܘܬܐ ܕܕܝܪܝܐ ܕܪܒܢܐ. ܡܬܝܘܣ ܚܕ ܡܠܦܢܐ ܪܒܐ ܡܫܡܗܐ ܒܛܟܣܐ ܦܪܝܫܐܝܬ ܟܬܝܒܐ ܝܠܗ ܟܬܒ̈ܐ ܘarticle، مقالات ܒܘܬ ܛܟܣܐ ܕܥܕܬܢ ܩܕܝܫܬܐ. ܒܐܡܪܐ ܝܠܗ، ܒܐܡܪܐ ܐܚܢܢ ܟܐ ܬܚܡܢܚ ܩܕ ܛܟܣܐ ܕܥܕܬܢ، ܗܡܙܘܡܐ ܒܨܠܘܬܐ ܕܨܦܪܐ، ܗܪ ܡܢ ܫܘܪܝܐ، ܐܨܠܝܘܬܐ ܕܝܗ ܐܝܬ ܗܘܐ ܠܗ ܬܪܝ ܨܠܘܬ̈ܐ ܦܪ̈ܝܫܐ ܡܢ ܚܕܕܐ. ܝܥܢܝ ܨܠܘܬܐ ܕܠܠܝܐ ܝܗܘܐ ܩܐ ܓܢܗ، ܨܠܘܬܐ ܕܨܦܪܐ ܝܗܘܐ ܩܐ ܓܢܗ. ܗܠܒܬ ܐܗܐ ܬܚܡܢܬܐ ܕܝܗ ܐܬܐ ܠܗ ܪܒܐ ܕܪܢܓܝܬܐ، ܪܒܐ متأخر. ܐܗܐ فكرة ܕܝܗ ܡܢ ܣܒܒ ܓܘ ܟܬܒܐ ܕܝܗ ܠܠܝܐ ܨܦܪܐ، ܩܕ ܟܬܝܒܐ ܝܠܗ ܒܫܢܬܐ 1959، ܩܕ ܟܐ ܚܫܒ ܩܐ ܚܕ تركيب، ܝܢ ܚܕ ܣܝܣܬܡܐ، ܝܢ ܚܕ ܪܝܙܐ ܐܝܬ ܗܘܐ ܩܐ ܨܠܘܬܐ ܩܕ ܬܪܘܝ ܕܐܢܝ ܨܠܘܬ̈ܐ. ܝܥܢܝ ܩܕܡܝܬܐ ܕܐܗܐ ܟܬܒܐ ܕܝܗ ܒܚܫܒܐ ܝܗܘܐ ܩܕ ܐܚܟܝ ܐܝܬܢ ܚܕ ܪܝܙܐ ܩܐ ܨܠܘܬܐ ܕܠܠܝܐ، ܨܠܘܬܐ ܕܨܦܪܐ. ܐܝܢܐ ܓܘ article ܕܝܗ، ܗܘ ܐܚܪܝܐ ܐܡܝܪܗ ܠܐ، ܐܝܬܢ ܨܠܘܬܐ ܕܠܠܝܐ ܩܐ ܓܢܗ، ܨܠܘܬܐ ܕܨܦܪܐ ܝܗܘܐ ܩܐ ܓܢܗ. ܗܪ ܒܥܕܢܐ ܕܓܒܪܝܠ ܩܛܪܝܐ ܩܕ ܐܝܬ ܗܘܐ ܬܪܝ ܥܕܢ̈ܐ ܦܪ̈ܝܫܐ ܩܐ ܓܢܗ، ܠܠܝܐ ܩܐ ܓܢܗ ܘܨܦܪܐ ܩܐ ܓܢܗ. ܩܐ ܒܘܬ ܗܕܐ ܒܬ ܐܬܚ ܗܡܙܡܚ ܒܘܬ ܕܐܗܐ ܪܘܟܒܐ ܕܨܠܘܬܐ، تركيب الصلاة الصباح، ܕܨܦܪܐ ܕܝܘܡܬ̈ܐ ܫܚܝܡ̈ܐ، الأيام العادية. ܒܬ ܒܢܚ، ܐܢ ܫܡܥܢ̈ܐ ܚܒܝܒ̈ܐ ܘܚܙܝܢ̈ܐ، ܐܢ ܐܝܬܠܘܟܘܢ ܟܬܒܐ ܕܚܘܕܪܐ ܝܢ ܟܬܒܐ ܕܐܚܢܢ ܡܕܒܬܪ، ܡܨܝܬܘܢ ܬܒܥܝܬܘܢ ܐܠܢ ܐܝܡܢ ܕܐܚܢܢ ܕܡܚܙܚ ܠܗ ܩܐ ܕܝܘܟܘܢ ܡܙܡܘܪ̈ܐ ܘܟܠ ܚܒܝܫܬ̈ܐ ܕܨܠܘܬܐ ܕܨܦܪܐ. ܒܬ ܫܪܝܐ ܨܠܘܬܐ ܕܬܫܡܫܬܐ ܕܨܦܪܐ ܩܕܡܝܬܐ ܒܬܪܝ ܨܠܘܬ̈ܐ ܕܟܗܢܐ، ܩܕ ܝܠܗ ܝܥܢܝ ܐܝܟ ܥܘܬܕܐ، مقدمة، ܩܐ ܨܠܘܬܐ ܕܨܦܪܐ. ܚܪܬܐ ܒܬ ܐܬܚ ܗܡܙܡܚ، ܦܫܩܚ ܡܥܢܝܐ ܕܐܢܝ ܨܠܘܬ̈ܐ. ܚܪܬܐ ܒܬ ܡܫܪܝ ܡܙܡܘܪܐ ܕܨܦܪܐ، ܡܙܡܘܪܐ ܕܨܦܪܐ ܡܫܪܘܝܐ ܝܠܗ ܫܒܚ ܠܡܪܝܐ ܟܠܗ ܐܪܥܐ. ܩܕ ܗܠܒܬ ܫܒܚ ܠܡܪܝܐ ܟܠܗ ܐܪܥܐ ܐܝܬܢ ܐܢܐ ܣܡܘܩܐ ܝܐ ܢܘܗܪܐ ܡܪܝܐ ܠܐ ܫܘ ܡܣܩܝܢܢ، ܠܐ ܝܢܐ ܡܢ ܟܬܒܐ ܕܡܙܡܘܪܐ، ܐܠܐ ܐܒܗ̈ܬܐ ܕܥܕܬܐ ܡܙܝܕܝܢܐ ܐܢܐ ܣܡܘܩܐ ܝܢ ܩܢܘܢ ܩܪܚ ܠܗܘܢ. ܚܪܬܐ ܒܬ ܐܬܚ ܗܡܙܡܚ ܡܢܝ ܩܡ ܡܙܝܕ ܠܗܘܢ. ܡܪܝ ܥܒܕܝܫܘܥ ܨܒܥܐ ܓܘ ܦܘܫܩܐ ܩܕ ܐܡܪܐ ܝܠܗ ܩܕ ܐܗܐ ܝܠܗ ܪܙܐ، ܝܠܗ سر ܕܚܩܪܐ ܕܡܠܐܟ̈ܐ ܕܡܘܩܘܚ ܠܗܘܢ ܝܐ ܢܘܗܪܐ ܡܪܝܐ ܠܐ ܫܘܒܚܐ ܡܣܩܝܢܢ. ܒܬܪ ܗܕܟ ܐܝܬܠܢ ܨܠܘܬܐ ܕܟܗܢܐ، ܘܗܠܒܬ ܡܢ ܩܕܡ ܨܠܘܬܐ ܕܟܗܢܐ ܐܝܬܢ ܫܡܫܐ ܕܐܡܪ ܨܠܝ ܫܠܡܐ ܥܡܢ، ܐܝܬܢ ܨܠܘܬܐ ܕܟܗܢܐ. ܚܪܬܐ ܒܬ ܡܫܪܐ ܡܙܡܘܪܐ ܕܝܬܐ ܘܣܬܪܐ ܕܡܪܝܡܐ ܩܕ ܝܠܗ ܡܙܡܘܪܐ ܕ90 ܝܢ 91، ܠܦܘܬ ܦܫܝܛܬܐ ܝܢ ܠܦܘܬ ܣܒܥܝܢܝܐ، ܫܒܥܝܢܝܬܐ، ܩܕ ܐܗܐ ܝܗܘܐ ܚܕ ܬܘܪܓܡܐ، ترجمة، ܟܬܒܐ ܩܕܝܫܐ ܡܢ ܠܫܢܐ ܥܒܪܝܐ ܠܫܢܐ ܝܘܢܝܐ. ܘܚܪܬܐ ܡܢܕܪܫ ܐܝܬܠܢ ܐܢܐ ܣܡܘܩܝ̈ܐ ܝܢ ܩܢܘܢ̈ܐ، ܡܙܡܘܪܐ ܕܝܬܐ ܣܬܪܐ ܕܡܪܝܡܐ، ܫܒܝܚܬܘܟ ܠܢܐ ܡܫܝܚܐ ܦܪܘܩܢ. ܡܪܝ ܥܒܕܝܫܘܥ ܨܒܐ ܒܐܡܪܐ ܝܠܗ ܩܕ ܐܗܐ ܡܙܡܘܪܐ ܟܐ ܡܕܥ ܥܠ ܦܘܪܩܢܐ، ܥܠ ܙܟܘܬܐ ܚܠܝܒܘܬܐ، ܗܘ ܟܐ ܕܒܩ ܓܘܣܐ ܘܒܝܬ ܚܡܝܬܐ، ملجأ ܒܐܠܗܐ، ܐܝܟ ܢܘܚ ܘܒܢܘܢ̈ܐ ܘܐܒܪܗܡ ܘܐܝܣܚܩ ܘܝܥܩܘܒ. ܚܪܬܐ ܫܡܫܐ ܐܝܡܢ ܦܪܩܐ ܡܙܡܘܪܐ ܒܬ ܐܡܪ ܡܢܕܪܫ ܨܠܝ ܫܠܡܐ ܥܡܢ، ܐܝܬܠܢ ܨܠܘܬܐ ܕܟܗܢܐ ܘܚܪܬܐ ܒܬ ܡܫܪܝ ܡܙܡܘܪ̈ܐ، ܐܢܐ ܝܢܐ ܡܙܡܘܪܐ ܕܚܩܪܐ، ܡܙܡܘܪܐ ܕ104، ܒܪܟ ܢܦܫܝ ܠܡܪܝܐ، ܥܡ ܩܢܘܢܐ ܕܝܗ، ܚܪܬܐ ܡܙܡܘܪܐ ܕ113، ܫܒܚ ܥܒܕܘܗ ܕܡܪܝܐ ܥܡ ܩܢܘܢܐ، ܝܢ ܥܡ ܣܡܘܩܐ ܐܡܪܚ ܠܗ، ܚܪܬܐ ܡܙܡܘܪܐ ܕ93، ܡܪܝܐ ܐܡܠ ܘܚܝܘܬܐ ܠܒܫ. ܡܙܡܘܪܐ ܕ104، ܒܪܟ ܢܦܫܝ ܠܡܪܝܐ، ܠܦܘܬ ܡܪܝ ܥܒܕܝܫܘܥ ܒܐܡܪܐ ܝܠܗ ܩܕ ܐܗܐ ܝܠܗ ܥܠ ܥܒܪܬܐ ܕܝܣܪܝܠ ܘܒܢܘܢ̈ܗ ܠܡܨܪܝܢ ܒܥܠܬܐ ܕܠܚܡܐ. ܡܢ ܣܒܒ ܓܘ ܕܐܗܐ ܡܙܡܘܪܐ ܒܐܡܪܐ ܣܢܕ ܠܒܐ ܕܒܪܢܫܐ. ܩܐ ܒܘܬ ܗܕܟ ܡܪܝ ܥܒܕܝܫܘܥ ܐܗܐ ܡܢܕܝ ܒܐܡܪܐ ܝܠܗ. ܚܪܬܐ ܡܙܡܘܪܐ ܕ113، ܡܪܝ ܥܒܕܝܫܘܥ ܨܒܐ ܗܕܟܐ ܡܦܫܘܩܐ ܝܠܗ، ܫܒܚ ܥܒܕܘܗ ܕܡܪܝܐ، ܩܕ ܐܡܪܐ ܫܒܚ ܥܒܕܘܗ ܕܡܪܝܐ ܥܠ ܚܠܝܒܘܬܐ ܟܕ ܡܕܥܐ ܕܓܠܒ ܠܗ ܡܘܫܐ ܠܦܪܥܘܢ ܘܠܚܝܠܗ، ܘܗܘܐ ܠܗ ܪܫ ܡܕܒܪܢܐ ܠܝܣܪܝܠ. ܚܪܬܐ ܡܙܡܘܪܐ ܕ148، ܫܒܚ ܠܡܪܝܐ ܡܢ ܫܡܝܐ، ܘܚܪܬܐ ܡܙܡܘܪܐ ܕ149، ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܘܚܪܬܐ ܡܙܡܘܪܐ ܕ150، ܫܒܚ ܡܪܝܐ ܒܩܘܕܫܗ، ܘܚܪܬܐ ܡܙܡܘܪܐ ܕ116، ܫܒܚ ܠܡܪܝܐ ܟܠܟܘܢ ܥܡ̈ܐ، ܘܚܪܬܐ ܒܬ ܐܡܪ ܫܡܫܐ ܐܢ ܨܠܝ ܫܠܡܐ ܥܡܢ، ܘܚܪܬܐ ܐܝܬܢ ܨܠܘܬܐ ܕܟܗܢܐ، ܒܬܪ ܨܠܘܬܐ ܕܟܗܢܐ ܐܝܬܢ ܠܟܘ ܡܪܐ، ܠܐܟܐ ܡܢ ܒܬܪ ܡܢ ܠܟܘ ܡܪܐ، ܒܬ ܡܫܪܐ ܐܡܪܚ ܠܗ ܣܗܡܐ ܡܫܝܚܝܐ. ܩܕܡܝܬܐ ܡܢ ܡܙܡܘܪ̈ܐ ܩܕ ܡܫܪܘܝܐ ܝܠܗ ܡܢ ܟܬܒܐ ܩܕܝܫܐ، ܡܢ Old Testament، ܡܢ عهد القديم، ܘܠܐܟܐ ܡܢ ܠܟܘ ܡܪܐ ܕܚܠܐ ܡܘܕܝܢܢ، ܐܝܟ ܕܟܠܢ ܒܝܕܥܝܐ ܝܘܚ ܠܗ ܟܐ ܙܡܪܚ ܠܗ ܥܘܢܝܬܐ ܓܘ ܥܘܡܪܐ، ܘܒܬ ܡܫܪܐ ܡܢ ܠܐܟܐ ܓܘ ܨܠܘܬܐ ܕܨܦܪܐ ܐܘ ܣܗܡܐ ܡܫܝܚܝܐ، ܘܚܪܬܐ ܫܡܫܐ ܒܬ ܐܡܪ ܐܢ ܨܠܝ ܫܠܡܐ ܥܡܢ، ܐܝܬܢ ܨܠܘܬܐ ܕܟܗܢܐ. ܒܬܪ ܨܠܘܬܐ ܕܟܗܢܐ ܐܝܬܢ ܡܙܡܘܪܐ ܕܬܝܒܘܬܐ، ܪܚܡ ܠܗ ܐܠܗܐ ܚܛܝܒܘܬܐ ܘܣܘܓܐ ܕܪ̈ܚܡܝܟ ܥܬܝܩܬܗܝ. ܩܕ ܐܗܐ ܡܙܡܘܪܐ ܕ50، 51، ܒܐܡܪܐ ܝܠܗ ܡܦܫܩܢܐ مؤلف المجهول، ܝܢ Autoris Anonymus، ܝܢ ܓܝܘܪܓܝܣ ܕܐܬܘܪ، ܝܠܗ ܡܩܘܚܬܐ ܕܚܛܝܐ، ܛܠܒ ܠܗܘܢ ܡܢܗ ܫܘܒܩܢܐ، ܕܚܛܝܐ ܛܠܒ ܠܗܘܢ ܡܢܗ ܫܘܒܩܢܐ، ܦܝܫ ܠܗܘܢ ܡܕܘܟܝܐ ܒܥܡܕܐ. ܚܪܬܐ ܐܝܟ ܕܐܡܝܪܢ ܐܢ ܩܢܘܢ̈ܐ ܝܢ ܣܡܘܩ̈ܐ ܩܕ ܠܐ ܝܠܗ ܡܢ ܟܬܒܐ ܕܡܙܡܘܪܐ، ܩܕ ܐܝܬܢ ܒܫܘܠܡܐ ܪܚܡ ܠܗ ܡܪܝܐ، ܘܒܚܘܬܡܐ ܡܠܟܐ ܡܫܝܚܐ ܪܚܡ ܥܠܝ، ܡܠܟܐ ܡܫܝܚܐ ܫܘܒܚܐ ܠܫܡܟ. ܡܢ ܒܬܪ ܕܐܗܐ ܡܙܡܘܪܐ ܕܬܝܒܘܬܐ ܬܘܒܟܪܘܬܐ، ܪܚܡ ܠܗ ܐܠܗܐ ܚܛܝܒܘܬܟ، ܒܬ ܡܫܪܐ ܬܫܒܘܚܬܐ ܕܨܦܪܐ. ܠܐܟ ܬܫܒܘܚܬܐ ܐܠܗܢ. ܐܗܐ ܬܫܒܘܚܬܐ ܕܨܦܪܐ ܡܢܕܪܫ مؤلف المجهول ܒܐܡܪܐ ܝܠܗ ܩܕ ܝܠܗ ܩܘܒܠܛܝܒܘܬܐ ܕܬܠܡܝ̈ܕܐ ܩܡ ܡܚܒܝ ܠܗ ܡܪܢ ܘܗܘ، ܘܗܡܙܡ ܗܘܡܢ ܒܝܕ ܡܪܢ. ܩܐ ܒܘܬ ܗܕܟ ܐܗܐ ܬܫܒܘܚܬܐ ܗܠܒܬ ܠܦܘܬ ܠܡܠܦܢܐ مؤلف المجهول. ܓܘ ܕܐܗܐ ܬܫܒܘܚܬܐ ܩܕ ܐܝܬܢ ܠܐܟ ܬܫܒܘܚܬܐ ܐܠܗܢ، ܡܢܕܪܫ ܐܝܬܢ ܡܛܠܒ ܩܐ ܫܠܡܐ. ܐܢ ܩܪܝܬܘܢ ܚܘܬܡܐ ܕܐܗܐ ܬܫܒܘܚܬܐ، ܠܐܟ ܬܫܒܘܚܬܐ ܐܠܗܢ، ܒܬ ܚܙܚ ܣܒܪܐ ܛܒܐ ܕܒܢܝ̈ܢܫܐ ܗܒܠ ܠܢ ܫܝܢܐ ܘܫܠܡܐ، ܢܘܕܐ ܝܠܗ ܬܠܝܬܝܘܬܐ ܡܪܐ ܕܟܠ ܠܥܠܡܝܢ ܐܡܝܢ. ܗܝܒܝ ܛܒܐ ܕܒܢܝ̈ܢܫܐ ܗܒܠ ܠܢ ܫܝܢܐ ܘܫܠܡܐ ܕܡܘܕܘܟ، ܩܕ ܡܘܕܚ ܬܠܝܬܝܘܬܘܟ ܡܪܐ ܕܟܠܗ ܠܥܠܡ ܥܠܡܝܢ. ܠܐܟܐ ܩܕ ܝܠܗ ܚܕ مطلب، ܚܕ ܒܥܘܬܐ ܩܐ ܒܘܬ ܚܛܪ ܫܠܡܐ ܘܫܝܢܐ ܩܐ ܟܠܗ ܒܪܝܬܐ. ܗܠܒܬ ܬܠܬ ܓܗ̈ܐ ܒܬ ܦܝܫܐ ܐܡܝܪܬܐ ܐܝܐ. ܚܪܬܐ ܐܝܬܢ ܨܠܝ ܫܠܡܐ ܥܡܢ. ܒܬܪ ܗܕܟ ܐܝܬܢ ܨܠܘܬܐ ܕܟܗܢܐ، ܘܚܪܬܐ ܐܝܬܢ ܐܪܝ ܡܩܠܚܘܢ ܕܫܡܫܐ، ܫܒܥܐ ܟܠܝܗܝ ܥܡ ܐܠܗܐ ܚܝܐ ܒܝܕܥܝܐ ܝܘܚ، ܩܕܝܫܐ ܐܠܗܐ ܩܕ ܟܠܢ ܝܕܥܚ ܠܗ. ܡܢ ܒܬܪ ܩܕܝܫܐ ܐܠܗܐ ܐܝܬܢ ܐܒܘܢ ܕܒܫܡܝܐ. ܚܪܬܐ ܐܝܬܢ ܬܪܝ ܨܠܘ̈ܬܐ ܕܟܗܢܐ، ܬܪܝ ܨܠܘ̈ܬܐ ܕܟܗܢܐ، ܚܪܬܐ ܐܝܬܢ ܚܘܬܡܐ ܘܒܘܪܟܬܐ ܕܟܗܢܐ. ܗܠ ܐܟܐ ܝܗܘܐ ܨܠܘܬܐ، ܝܥܢܝ ܒܫܘܪܝܐ، ܒܕܪܐ ܕܐܫܬܐ، ܝܥܢܝ ܚܡܫܐ ܐܫܬܐ، ܗܠ ܐܟܐ ܟܐ ܦܪܩܐ ܗܘܐ. ܚܪܬܐ ܐܝܬܠܢ ܐܡܪܚ ܠܗ ܡܙܝܕܝܬ̈ܐ، ܝܥܢܝ إضافات لاحقة، ܐܝܟ ܡܘܕܝ ܐܡܪܚ ܐܒܘܢ ܕܒܫܡܝܐ، ܐܝܟ ܕܒܝܕܥܝܐ ܝܘܚ، ܐܒܘܢ ܕܒܫܡܝܐ، ܒܒܢ ܕܒܫܡܝܐ، ܐܘ ܒܥܕܢܐ ܕܡܪܝ ܝܫܘܥ ܝܘܚ ܕܝܗܘܐ ܩܕ ܗܘ ܡܘܪܝܙ ܠܗ ܐܗܐ ܟܬܒܐ ܕܚܘܕܪܐ ܠܝܬ ܗܘܐ، ܩܕ ܐܗܐ ܨܠܘܬܐ ܦܝܫ ܠܗ ܡܙܝܕܬܐ ܓܘ ܛܟܣܐ ܕܥܕܬܐ ܕܝܢ ܒܝܕ ܡܪܝ ܛܝܡܬܐܘܣ ܩܬܘܠܝܩܐ ܦܛܪܝܪܟܐ ܩܕܡܝܐ، ܩܕ ܡܘܢܝܚ ܠܗ ܒܫܢܬܐ 823. ܓܘ ܐܒܘܢ ܕܒܫܡܝܐ، ܓܘ ܟܠܝܗܝ ܨܠܘ̈ܬܐ ܕܝܢ، ܡܪܝ ܛܝܡܬܐܘܣ ܩܡ ܡܥܒܪ ܠܗ ܓܘ ܟܠܝܗܝ ܬܫܡܫܝܬ̈ܐ ܕܥܕܬܐ ܕܝܢ. ܚܪܬܐ ܐܝܬܢ ܚܕ ܡܢܕܝ ܓܘ ܨܠܘܬܐ ܕܨܦܪܐ ܕܝܢ، ܝܘܡܬ̈ܐ ܫܚܝܡ̈ܐ، ܠܐ ܝܘܡܢ̈ܐ ܕܚܕܒܫܒܢ̈ܐ. ܐܢ ܚܙܚ ܓܘ ܝܘܡܬ̈ܐ ܫܚܝܡ̈ܐ، ܩܕ ܠܝܬܠܢ ܟܪܘܙܘܬܐ، ܝܢ ܒܥܘܬܐ ܘܟܪܘܙܘܬܐ. ܩܕ ܫܡܫܐ ܟܐ ܐܡܪ ܠܗ، ܒܠܟܐ ܟܠܢ ܝܕܥܚ ܠܗ، ܩܘܡ ܫܦܝܪ، ܓܘ ܨܠܘ̈ܬܐ ܕܨܦܪܐ ܠܝܬܢ ܐܗܐ ܡܢܕܝ. ܐܝܢܐ ܓܪܓ ܐܗܐ ܟܪܘܙܘܬܐ ܐܝܟܐ ܐܬܝܐ ܗܘܐ؟ ܓܪܓ ܟܪܘܙܘܬܐ ܐܬܝܐ ܗܘܐ ܡܢ ܒܬܪ ܡܙܡܘܪܐ ܕܪܚܡ ܠܗ ܐܠܗܐ ܐܝܟ ܛܝܒܘܬܟ ܘܚܣܘܟܐ ܕܪ̈ܚܡܟ ܛܝܚܬܗܝ. ܡܢ ܒܬܪ ܕܐܗܐ ܡܙܡܘܪܐ ܓܪܓ ܐܬܝܐ ܗܘܐ ܟܪܘܙܘܬܐ، ܡܢ ܣܒܒ ܐܘܦ ܡܪܝ ܓܒܪܐܝܠ ܩܛܪܝܐ ܩܕ ܐܡܪܢ، ܒܐܡܪܐ ܩܕ ܐܝܬ ܗܘܐ ܟܪܘܙܘܬܐ ܓܘ ܨܠܘܬܐ ܕܨܦܪܐ ܓܘ ܕܝܪܐ، ܨܠܘܬܐ ܕܪ̈ܒܢܐ ܕܝܚܝܕܝ̈ܐ، ܕܒܝܕܥܝܐ ܩܕ ܐܝܬ ܗܘܐ ܨܠܘܬܐ ܕܪ̈ܒܢܐ ܕܝܚܝܕܝ̈ܐ، ܩܕ ܥܕܬܐ ܕܡܕܢܚܐ ܪܒܐ ܝܗܘܐ ܡܫܡܗܬܐ ܕܝܬܐ ܒܕܝܪܐ ܘܪ̈ܒܢܐ ܕܝܗ. ܐܝܢܐ ܐܗܐ ܐܝܬ ܗܘܐ ܓܘ ܕܝܪܐ، ܐܝܢܐ ܒܐܡܪܐ ܐܘܦ ܓܘ ܨܠܘܬܐ ܕܟܬܕܪܠ، ܨܠܘܬܐ ܕܓܘܐ ܕܥܡܐ ܡܫܝܚܝܐ ܐܝܬ ܗܘܐ، ܐܝܢܐ ܚܪܬܐ ܛܠܝܩ ܠܗ ܓܘ ܛܟܣܐ ܕܥܕܬܐ ܕܝܢ ܕܓܘܐ ܕܥܡܐ ܡܫܝܚܝܐ. ܐܗܐ ܡܢܕܝ ܠܐ ܚܙܚ ܠܗ ܓܘ ܨܠܘܬܐ ܕܨܦܪܐ ܝܘܡܬ̈ܐ ܫܚܝܡ̈ܐ. ܡܢܕܝ ܬܪܝ ܠܐ ܚܙܚ، ܠܝܬܢ ܢܗܝܪ̈ܐ، ܝܥܢܝ ܠܝܬܢ ܫܪܝܬ̈ܐ ܘܦܪܡܐ ܩܐ ܨܠܘܬܐ ܕܨܦܪܐ ܕܝܘܡܬ̈ܐ ܫܚܝܡ̈ܐ. ܡܢܕܪܫ ܒܕܝܪܚ ܓܒܪܐܝܠ ܩܛܪܝܐ ܩܕ ܒܐܡܪܐ ܝܠܗ، ܓܘ ܡܪܬܐ ܕܠܐ ܚܘܡܪܐ ܕܚܘܠܡܐ ܕܝܢܢ، ܒܗܝ ܥܕܢܐ ܟܐ ܡܠܗܝ ܗܘܘ ܡܢܗܝܪ̈ܐ، ܫܪܝܐ ܘܦܪܡܐ. ܒܝܕܥܝܐ ܝܘܚ ܗܠ ܐܕܝܐ ܐܕܝܘܡ ܝܘܡܐ، ܒܥܕܢܐ ܕܠܐ ܚܘܡܪܐ، ܝܥܢܝ ܩܕܡ ܠܐ ܚܘܡܪܐ، ܘܒܥܕܢܐ ܕܡܪܬܐ ܕܠܐ ܚܘܡܪܐ، ܟܐ ܡܝܬܚ ܦܪܡܐ، ܩܐ ܒܘܬ ܗܕܟ ܡܪܝ ܓܒܪܐܝܠ ܒܐܡܪܐ ܝܠܗ ܒܥܕܢܐ ܕܠܐ ܚܘܡܪܐ ܐܘܦ ܓܘ ܨܠܘܬܐ ܕܨܦܪܐ ܐܝܬ ܗܘܐ ܦܪܡܐ. ܡܢ ܓܒܐ ܐܚܪܢܐ ܠܦܘܬ ܚܘܕܪܐ، ܨܠܘܬܐ ܕܨܦܪܐ، ܐܗܐ ܡܢܕܝ ܐܡܪܚ ܠܗ، ܠܝܬ ܗܘܐ. ܐܝܢܐ ܐܢ ܕܥܪܚ ܠܐܕܝܘܡ، ܚܙܚ ܠܗ ܐܗܐ ܟܬܒܐ ܕܚܘܕܪܐ، ܨܠܘܬܐ ܕܨܦܪܐ، ܐܝܬܠܢ ܬܠܬܐ ܐܣܛܘܟܣ̈ܐ، ܬܠܬܐ elements، عناصر، ܦܝܫܠܗܘܢ ܡܙܝܕܐ ܓܘ ܨܠܘܬܐ ܕܨܦܪܐ. ܘܦܝܫܠܗܘܢ ܟܬܝܒܐ ܡܢ ܒܬܪ ܐܒܘܢ ܕܒܫܡܝܐ. ܐܝܟ ܕܐܡܪܢ ܐܒܘܢ ܕܒܫܡܝܐ، ܐܘܦ ܥܕܢܐ ܕܡܪܝ ܝܫܘܥܝܗܒ ܠܝܬ ܗܘܐ، ܥܕܢܐ ܕܡܪܝ ܛܝܡܬܐܘܣ ܩܕܡܝܐ ܩܡ ܥܒܪܗ. ܓܘ ܐܢܐ ܡܙܝܕܝܬ̈ܐ، إضافات، ܦܝܫܠܗܘܢ ܡܙܝܕܐ ܡܢ ܒܬܪ ܨܠܘܬܐ ܕܚܘܬܡܐ ܕܒܒܢ ܒܫܡܝܐ ܡܘܕܝ ܝܢܐ؟ ܝܢܐ ܐܠܦ، ܝܢܐ ܥܘܢܝܬ̈ܐ ܕܣܗܕ̈ܐ. ܦܝܫܠܗܘܢ ܟܬܝܒܐ ܥܘܢܝܬ̈ܐ ܕܣܗܕ̈ܐ ܕܒܝܕܥܝܐ ܝܘܚ، ܒܝܕ ܡܪܝ ܡܪܘܬܐ ܐܦܣܩܘܦܐ ܕܡܝܦܪܩܛ، ܚܪܬܐ ܒܬ ܐܬܚ ܗܡܙܡܚ ܒܘܬ ܕܐܢܐ ܥܘܢܝܬ̈ܐ ܕܣܗܕ̈ܐ. ܐܗܐ ܚܕ. ܡܢܕܝ ܬܪܝ، ܡܕܢܚܐ ܨܦܪܐ. ܫܡܥܢ̈ܐ ܘܚܙܝܢ̈ܐ ܡܘܚܒ̈ܐ، ܐܢ ܚܙܝܬܘܢ ܓܘ ܟܬܒܐ ܕܚܘܕܪܐ ܕܡܘܬܪ، ܐܝܬܢ ܡܪܐ ܒܬܪ ܣܗܕ̈ܐ ܡܩܦܝܢ ܡܕܢܚܐ ܣܦܪܐ. ܗܠܒܬ ܐܗܐ ܡܕܢܚܐ ܣܦܪܐ ܚܪܬܐ ܦܝܫܠܗ ܡܙܝܕܬܐ، ܚܪܬܐ ܡܢܕܪܫ ܐܝܬܠܢ ܚܕ ܥܘܢܝܬܐ ܒܥܕܢ ܣܦܪܐ ܩܝܡܝܢܢ، ܘܐܦ ܐܗܐ ܦܝܫܠܗ ܡܙܝܕܬܐ. ܡܢܕܝ ܬܠܬܐ ܦܝܫܠܗ ܡܙܝܕܐ ܝܗܘܐ ܬܪܝ ܨܠܘ̈ܬܐ ܕܟܗܢ̈ܐ، ܩܕ ܝܗܘܐ ܨܠܘ̈ܬܐ ܕܐܝܟ ܛܟܣܐ ܕܚܘܕܪܐ ܕܐܕܝܐ، ܝܠܗ ܨܠܘ̈ܬܐ ܕܒܬܪ ܣܗܕ̈ܐ، ܐܢܐ ܬܪܝ ܨܠܘ̈ܬܐ ܦܝܫܠܗ ܡܙܝܕܐ. ܝܥܢܝ ܡܘܕܝ ܦܝܫܠܗ ܡܙܝܕܐ؟ ܥܘܢܝܬܐ ܕܣܗܕ̈ܐ، ܡܕܢܚܐ ܣܦܪܐ، ܬܪܝ ܨܠܘ̈ܬܐ ܒܬܪ ܣܗܕ̈ܐ. ܐܗܐ ܝܗܘܐ ܚܕ ܪܝܙܐ، ܝܢ structure، ܝܢ تركيب، ܝܢ ܪܘܟܒܐ، ܨܠܘܬܐ ܕܣܦܪܐ ܕܝܘܡܬ̈ܐ ܫܚܝܡ̈ܐ، ܠܦܘܬ ܟܬܒܐ ܕܚܘܕܪܐ، ܝܢ ܐܘܦ ܩܕܡ ܘܒܬܪ ܟܐ ܕܡܐ، ܠܝܬܢ ܪܒܐ ܦܘܪܫܘܢܝܐ. ܗܕܝܐ ܒܬ ܐܬܚ ܘܗܡܙܡܚ ܒܘܬ ܦܘܫܩ̈ܐ ܘܡܢܗܪܝܬ̈ܐ. ܦܬܚܬ ܨܠܘܬܐ ܕܣܦܪܐ، ܐܝܟ ܕܒܝܕܥܝܐ ܝܘܚ، ܩܕ ܝܠܗ ܒܝܕ ܬܪܝ ܨܠܘ̈ܬܐ ܕܟܗܢܐ. ܐܢܐ ܨܠܘ̈ܬܐ ܕܟܗܢܐ، ܟܗܢܐ ܟܐ ܡܨܠܐ ܠܗܘܢ ܡܢ ܓܒܐ ܕܡܗܘܡܢ̈ܐ، ܡܢ ܓܒܐ ܕܥܡܐ ܡܫܝܚܝܐ، ܡܗܘܡܢ̈ܐ ܥܕܬܢܝ̈ܐ، ܘܡܢ ܓܒܐ ܕܒܫܡܐ ܕܟܠܗ ܒܪܝܢ، ܒܪܝܬܐ، ܘܒܫܡܐ ܕܒܢܝ̈ܢܫܐ. ܝܥܢܝ ܟܠܗ ܒܪܝܬܐ ܕܐܠܗܐ، ܟܕ ܟܐ ܡܣܩܝ ܚܩܪܐ ܠܐܠܗܐ ܒܪܘܝܐ، ܡܢܕܪܫ ܩܕ ܝܠܗ ܡܚܙܘܝܐ ܕܩܘܒܠܛܝܒܘܬܐ ܓܘܪܬܐ ܩܐ ܐܠܗܐ ܘܒܚܩܪܐ ܠܐܠܗܐ. ܐܗܐ ܡܢܕܝ ܒܬ ܚܙܚ ܠܗ ܓܘ ܕܐܢܝ ܨܠܘ̈ܬܐ ܕܟܗܢܐ، ܚܢܢܐ ܘܡܪܚܡܢܐ ܘܡܪܚܦܢܐ، ܨܠܘܬܐ ܬܪܝ ܠܟ ܡܪܝܡ ܩܕܡܢ. ܐܗܐ ܡܢܕܝ ܒܬ ܚܙܚ ܠܗ ܩܕ ܒܪܝܬܐ ܟܠܗ، ܠܐ ܒܣ ܐܚܟܝ ܒܪܢܫܐ، ܠܐ ܒܣ ܐܚܟܝ ܥܡܐ ܡܗܘܡܢܐ ܡܫܝܚܝܐ، ܐܠܐ خليقة الله، ܒܪܝܬܐ ܕܐܠܗܐ ܟܠܗ ܡܣܘܩܐ ܝܠܗ ܚܩܪܐ ܘܬܫܒܘܚܬܐ ܩܕ ܐܠܗܐ ܩܡ ܒܪܐ ܠܗ، ܩܕ ܐܠܗܐ ܩܡ ܡܝܬܐ ܠܗ ܠܐܝܬܘܬܐ. ܐܗܐ ܡܢܕܝ ܒܬ ܚܙܚ ܠܗ ܓܘ ܕܐܢܝ ܨܠܘ̈ܬܐ ܬܪܝ ܕܟܗܢܐ، ܩܕ ܝܢܐ ܥܘܬܕܐ، مقدمة، ܘܓܘ ܡܙܡܘܪܐ ܕܫܒܚ ܡܪܝܐ ܟܠܗ ܐܪܥܐ، ܓܘ ܡܙܡܘܪܐ ܕ100. ܚܪܬܐ ܡܘܕܝ ܐܚܪܢܐ ܒܬ ܚܙܚ ܓܘ ܨܠܘܬܐ ܕܣܦܪܐ، ܩܕ ܨܠܘܬܐ ܕܣܦܪܐ ܩܕ ܐܝܬ ܠܗ ܡܢܕܝ ܐܚܪܢܐ، ܛܠܒܬܐ ܕܗܝܪܬܐ ܘܚܡܝܬܐ، ܩܕ ܐܠܗܐ ܚܡܐ ܠܢ، ܩܕ ܐܠܗܐ ܝܠܗ ܒܝܬ ܓܘܣܐ ܕܝܢ، ܩܕ ܐܠܗܐ ܝܠܗ ملجأ ܕܝܢ، ܡܚܝܬܐ ܕܚܨܐ ܕܝܢ ܝܠܗ ܒܐܠܗܐ. ܐܗܐ ܡܢܕܝ ܡܐܝܟܐ ܒܬ ܚܙܚ ܠܗ؟ ܒܬ ܚܙܚ ܠܗ ܓܘ ܡܙܡܘܪܐ ܕ91، ܝܬܒ ܒܣܬܪܐ ܕܡܪܝܡܐ. ܩܕ ܠܐܟܐ ܚܕ ܡܨܠܝܢܐ، ܚܕ ܡܗܘܡܢܐ ܥܕܬܢܝܐ، ܒܛܠܒܐ ܝܠܗ ܡܗܝܪܬܐ، ܘܒܐܡܪܐ ܩܕ ܐܠܗܐ ܝܠܗ ܗܝܪܢܐ، ܘܐܠܗܐ ܝܠܗ ملجأ ܕܝܢ. ܘܡܢܕܝ ܬܠܬܐ ܝܠܗ ܩܕ ܓܘ ܨܠܘܬܐ ܕܣܦܪܐ ܝܠܗ ܚܩܪܐ ܕܕܘܢܝܐ ܟܠܗ ܩܐ ܐܠܗܐ، ܫܡܝܐ، ܐܪܥܐ، ܘܟܠ ܡܢܕܝ ܕܐܝܬܢ ܓܘ ܫܡܝܐ ܘܐܪܥܐ، ܐܢܐ ܟܠܝܗܝ ܡܣܘܩܐ ܝܢܐ ܚܩܪܐ ܩܐ ܐܠܗܐ. ܐܗܐ ܡܢܕܝ ܒܬ ܚܙܚ ܠܗ ܓܘ ܡܙܡܘܪܐ ܕ104، 113، 93، 148، 149، 150، 116. ܐܝܡܢ ܕܓܫܩܚ ܒܕܐܢܝ ܡܙܡܘܪ̈ܐ ܕܣܦܪܐ ܓܘ ܨܠܘܬܐ ܕܣܦܪܐ، ܩܕ ܒܬ ܚܙܚ ܚܕ ܡܠܘܐܐ، ܝܢ ܚܕ موضوع ܪܒܐ ܝܠܗ ܫܪܫܢܝܐ، ܝܠܗ مركزي، رئيسي ܓܘ ܕܐܢܝ ܡܙܡܘܪ̈ܐ. ܗܘ ܕܡܘܕܝ ܝܠܗ؟ ܩܕ ܝܠܗ ܚܩܪܐ ܘܬܫܒܘܚܬܐ ܠܐܠܗܐ. ܕܐܟܝ ܕܐܡܪܢ، ܠܐ ܒܣ ܐܚܟܝ ܡܢ ܒܪܢܫܐ، ܐܠܐ ܡܢ ܟܠܗ ܒܪܝܬܐ، خليقة ܟܠܗ، ܡܣܘܩܐ ܝܠܗ ܚܩܪܐ ܩܐ ܐܠܗܐ. ܐܢܝ ܡܙܡܘܪ̈ܐ، ܡܢ ܡܙܡܘܪܐ ܕܫܒܚ ܡܪܝܐ ܟܠܗ ܐܪܥܐ، ܘܐܢܝ ܡܙܡܘܪ̈ܐ ܐܚܪ̈ܢܐ، ܩܕ ܒܝܕܥܝܐ ܝܘܚ ܐܢܝ ܡܙܡܘܪ̈ܐ ܩܕ ܝܠܗ ܡܢ ܟܬܒܐ ܩܕܝܫܐ، ܝܢ ܟܬܒ̈ܐ ܩܕܝܫ̈ܐ، من العهد القديم، ܥܬܝܩܬܐ، Old Testament. ܘܐܝܡܢ ܕܚܕ ܡܫܝܚܝܐ ܡܨܠܐ ܠܗ ܐܢܝ ܡܙܡܘܪ̈ܐ، ܓܪܓ ܡܕܒܩ ܠܗܘܢ ܘܥܒܕ ܩܕ ܗܘܐ ܐܣܘܪܐ ܐܢܝ ܡܙܡܘܪ̈ܐ ܥܡ ܕܡܪܢ. ܩܐ ܒܘܬ ܗܕܟ ܚܙܝܡܘܢ ܡܘܚܒ̈ܝ، ܐܒܗ̈ܬܐ ܕܥܕܬܐ ܕܡܕܢܚܐ ܪܒܐ ܝܗܘܘ ܦܪܡܝܢ̈ܐ ܘܪܒܐ ܡܨܐ ܠܗܘܢ ܩܕ ܐܣܪܝ ܠܗ ܡܙܡܘܪܐ ܕܥܬܝܩܬܐ ܥܡ ܕܡܫܝܚܐ. ܩܐ ܒܘܬ ܗܕܟ ܡܠܦܢ̈ܐ ܕܥܕܬܢ ܡܘܕܝ ܥܒܕ ܠܗܘܢ؟ ܡܙܝܕ ܠܗܘܢ ܥܠ ܕܐܢܝ ܡܙܡܘܪ̈ܐ، ܐܡܪܚ ܠܗ ܩܢܘܢ̈ܐ، ܝܢ ܣܡܘܩ̈ܐ. ܝܥܢܝ ܐܝܡܢ ܕܚܙܝܬܘܢ ܓܘ ܟܬܒܐ ܕܚܘܕܪܐ ܝܢ ܩܕܡ ܘܬܪ ܩܐ ܛܘܦܣܐ، ܫܒܚ ܡܪܝܐ ܟܠ ܐܪܥܐ، ܝܗܒ ܢܘܗܪܐ ܡܪܝܐ، ܠܗ ܫܘܒܚܐ ܡܣܩܝܢܢ. ܐܢܐ ܝܢܐ ܟܬܝܒܐ ܣܡܘܩ̈ܐ، ܐܢܐ ܟܐ ܩܪܚ ܠܗ ܩܢܘܢ̈ܐ ܝܢ ܐܝܬ̈ܐ ܘܣܬܪܐ ܕܡܪܝܡܐ، ܫܘܒܚܐ ܠܐܠܗܢ ܡܫܝܚܐ ܦܪܘܩܢ. ܠܐܟܐ ܐܢܐ ܩܢܘܢ̈ܐ ܕܡܙܡܘܪ̈ܐ ܝܢ ܐܡܪܚ ܠܗ ܣܡܘܩ̈ܐ، ܡܢܝ ܩܡ ܡܠܚܡ ܠܗܘܢ، ܡܢܝ ܩܡ ܟܬܒ ܠܗܘܢ؟ ܝܢܐ ܡܢ ܡܪܝ ܐܒܐ ܩܬܘܠܝܩܐ ܩܕ ܝܗܘܐ ܦܛܪܝܪܟܐ ܕܥܕܬܐ ܕܝܢ، 540 ܗܠ 552. ܗܠܒܬ ܐܗܐ ܡܢܕܝ ܒܐܡܪܐ ܝܠܗ ܓܘ ܟܬܒܐ ܕܝܗ ܡܪܝ ܥܒܕܝܫܘܥ ܣܘܒܐ ܩܕ ܐܝܬܠܗ فهرس المؤلفين، ܝܥܢܝ ܐܝܬܠܗ ܚܕ ܟܬܒܐ ܒܝܕ ܟܠܝܗܝ ܟܬܒ̈ܐ ܕܥܕܬܐ ܕܝܢ، ܘܐܗܐ ܡܢܕܝ ܒܐܡܪܐ ܡܪܝ ܐܒܐ ܩܡ ܡܙܝܕ ܠܗ ܐܢܐ، ܝܢ ܩܡ ܡܠܚܡ ܠܗ، ܩܡ ܟܬܒ ܠܗ ܐܢܐ ܩܢܘܢ̈ܐ ܣܡܘܩ̈ܐ. ܐܢܐ ܩܢܘܢ̈ܐ ܠܐ ܝܢܐ ܒܣ ܐܚܟܝ ܚܕ ܡܩܒܬܐ، ܝܥܢܝ ܠܐ ܝܢܐ ܒܣ ܐܚܟܝ ܚܕ ܡܪܬܐ. ܝܢܐ ܒܙܘܕܐ ܩܕ ܡܘܕܝ؟ ܝܢܐ ܒܙܘܕܐ ܩܕ ܝܗܒܝ ܚܕ ܡܥܢܝܐ ܬܐܘܠܘܓܝܐ، لاهوتي، ܩܕ ܐܣܪܝ ܠܗ ܡܙܡܘܪܐ ܕܐܟ ܕܐܡܝܪܢ ܒܘܬ ܡܫܝܚܐ، ܘܐܝܡܢ ܕܚܕ ܡܫܝܚܝܐ، ܐܝܡܢ ܕܐܚܢܢ ܐܕܝܘܡ ܨܠܚ ܠܗ، ܡܘܕܝ ܩܐ ܕܝܢ ܐܢܐ ܡܙܡܘܪܐ؟ ܠܐ ܝܠܗ ܒܣ ܐܚܟܝ ܐܗܐ ܡܙܡܘܪܐ ܝܠܗ ܡܨܘܠܝܐ ܠܗ ܚܕ ܡܨܠܝܢܐ ܟܬܒܐ ܩܕܝܫܐ، ܟܬܒܐ ܕܡܙܡܘܪ̈ܐ، ܐܠܐ ܩܐ ܒܘܬ ܗܕܟ ܐܗܐ ܡܢܕܝ ܝܠܗ ܡܥܢܝܐ ܬܐܘܠܘܓܝܐ ܩܐ ܕܝܢ. ܩܐ ܒܘܬ ܗܕܟ، ܩܐ ܛܘܦܣܐ، ܩܐ ܒܘܬ ܐܗܐ ܡܙܡܘܪܐ ܕ91، ܐܝܬ̈ܐ ܘܣܬܪܐ ܕܡܪܝܡܐ، ܐܝܬ ܩܢܘܢܐ ܕܝܗ ܝܢ ܣܡܘܩܐ ܕܝܗ، ܫܒܝܚ ܬܘܟܠܢܟ ܡܫܝܚܐ ܦܪܘܩܢ. ܐܗܐ ܓܘ ܡܙܡܘܪܐ ܠܐ ܚܙܚ ܠܗ، ܐܗܐ ܡܪܝ ܐܒܐ ܩܡ ܡܙܝܕ ܠܗ. ܚܩܝܪܐ ܝܠܗ ܬܘܟܠܢܘܟ، ܗܝܒܝ ܕܝܘܟ، ܝܥܢܝ ܬܪܨ ܕܝܘܟ، ܡܫܝܚܐ ܦܪܘܩܢ. ܐܡܪܢ ܩܡ ܕܒܩܝ ܠܗ ܡܙܡܘܪ̈ܐ ܥܡ ܕܡܫܝܚܐ ܘܥܡ ܐܚܢܢ ܐܝܡܢ ܨܠܚ ܠܗ. ܡܢܕܝ ܩܕܡܝܐ ܐܡܪܢ ܡܘܕܝ؟ ܡܙܝܕ ܠܗܘܢ ܩܢܘܢ̈ܐ. ܡܢܕܝ ܬܪܝ، ܒܐܘܪܚܐ ܕܨܠܘܬܐ ܕܟܗܢܐ. ܟܠ ܡܙܡܘܪܐ ܚܕܟܐ ܦܝܫܐ، ܝܢ ܓܘ ܐܚܟܝ ܫܒܚ ܥܒܕܘ̈ܗܝ ܕܡܪܝܐ، ܘܕܐܢܝ ܡܙܡܘܪ̈ܐ ܓܘ ܕܝܘܡܬ̈ܐ ܫܚܝܡ̈ܐ ܠܝܬ ܠܗ ܨܠܘܬܐ، ܐܝܢܐ ܓܘ ܚܕܒܫܒܢ̈ܐ ܐܝܬ ܠܗ ܨܠܘܬܐ، ܐܚܟܝ ܓܘ ܕܐܢܝ، ܐܝܢܐ ܦܪܝܫܐܝܬ ܐܝܟ جمع، ܒܐܘܪܚܐ ܕܨܠܘܬܐ ܕܟܗܢܐ، ܟܐ ܚܒܫܐ ܡܥܢܝܐ ܕܡܙܡܘܪܐ ܥܡ ܢܘܗܪ̈ܐ ܘܦܘܫܩ̈ܐ ܡܫܝܚܝ̈ܐ. ܩܐ ܒܘܬ ܗܕܟ ܐܝܡܢ ܕܐܗܐ ܨܠܘܬܐ ܡܙܝܕ ܠܗܘܢ ܓܘ ܟܬܒܐ ܕܡܙܡܘܪܐ، ܒܬ ܝܗܒܝ ܠܗ ܡܥܢܝܐ ܕܚܕ ܡܫܝܚܝܐ ܡܨܠܐ ܠܗ ܩܐ ܝܘܬܪܢܐ ܕܝܗ، ܩܐ ܡܘܕܝ ܚܕ ܡܫܝܚܝܐ ܒܬ ܩܢܐ ܐܝܡܢ ܡܨܠܚ ܟܬܒܐ ܕܡܙܡܘܪܐ. ܝܠܗ ܓܠܝܬܐ ܚܕ ܡܢܕܝ ܩܕ ܛܟܣܐ ܕܥܕܬܐ ܕܡܕܢܚܐ، أصل ܕܝܗ، مصدر ܕܝܗ، fonds ܕܝܗ، ܩܕ ܝܠܗ ܡܢ ܟܬܒܐ ܩܕܝܫܐ ܡܢܕܝ ܩܕܡܝܐ. ܡܢ ܡܙܡܘܪܐ ܘܟܬܒܐ ܩܕܝܫܐ ܟܠܗ. ܡܢܕܝ ܬܪܝ، ܡܢ ܛܟܣܐ ܕܐܘܪܫܠܡ، ܘܡܢ ܛܟܣܐ ܕܡܫܝܚܝ̈ܐ ܝܗܘܕܝ̈ܐ. ܣܒܒ ܐܝܬ ܗܘܐ ܝܗܘܕܝ̈ܐ ܩܕ ܠܐ ܝܗܘܘ ܩܒܝܠܐ ܠܡܫܝܚܐ، ܐܝܬ ܗܘܐ ܝܗܘܕܝ̈ܐ ܩܕ ܝܗܘܘ ܩܒܝܠܐ ܠܡܫܝܚܐ. ܩܐ ܒܘܬ ܗܕܟ ܓܘ ܛܟܣܐ ܕܐܘܪܫܠܡ ܐܝܬ ܗܘܐ ܝܗܘܕܝ̈ܐ ܡܫܝܚܝ̈ܐ، ܝܥܢܝ ܥܒܪܗܘܢ ܓܘ ܡܫܝܚܝܘܬܐ، ܩܡ ܩܒܠܝ ܠܡܫܝܚܐ. ܒܘܬ ܗܕܟ ܛܟܣܐ ܕܝܢ، ܝܥܢܝ ܫܩܝܠܐ ܝܠܗ ܐܢܐ ܡܢܕܝܢ̈ܐ ܡܢ ܟܬܒܐ ܩܕܝܫܐ، ܡܢ ܛܟܣܐ ܕܐܘܪܫܠܡ. ܐܝܡܢ ܕܥܒܕܚ ܚܕ ܒܪܩܘܒܠܝܘܬܐ، ܚܕ مقارنة بين ܛܟܣܐ ܕܥܕܬܐ ܕܝܢ ܘܛܟܣܐ ܕܐܡܪܚ ܠܗ Syrian Orthodox ܝܢ مارونيين، ܩܐ ܛܘܦܣܐ ܐܝܡܢ ܕܚܙܚ ܡܙܡܘܪܐ ܕܬܝܒܘܬܐ، ܝܥܢܝ ܡܙܡܘܪܐ ܕܬܘܒܟܪܘܬܐ، ܡܙܡܘܪܐ ܕ50 ܝܢ 51، ܩܕ ܝܠܗ ܪܚܡ ܠܗ ܐܠܗܐ ܐܝܟ ܛܝܒܘܬܟ ܘܐܝܟ ܣܘܟܐ ܕܪ̈ܚܡܝܟ ܕܚܛܗܝ. ܐܗܐ ܝܠܗ، ܘܐܗܐ ܡܙܡܘܪܐ، ܘܥܡ ܕܡܙܡܘܪ̈ܐ ܐܚܪ̈ܢܐ 148، 149، 150، 116، ܝܠܗ ܡܫܘܬܦܐ ܒܝܢ ܕܐܢܝ ܬܠܬܐ ܛܟܣ̈ܐ ܕܥܕܬ̈ܐ ܡܕܢܚܝ̈ܐ، ܛܟܣܐ ܕܥܕܬܐ ܕܝܢ، ܛܟܣܐ ܕSyrian Orthodox ܘܛܟܣܐ ܕܡܪ̈ܘܢܝܐ. ܐܝܢܐ ܡܙܡܘܪܐ ܕ100، ܩܕ ܝܠܗ ܝܬܒ ܒܣܬܪ̈ܐ ܕܡܪܝܡܐ، ܐܚܟܝ ܟܐ ܦܐܫ ܡܘܦܠܚܐ ܓܘ ܥܕܬܢ ܕܝܢ ܘܥܕܬܐ ܕSyrian Orthodox، ܦܪܝܫܐܝܬ ܓܘ ܛܟܣܐ ܕܬܟܪܝܬ. ܐܝܟ ܕܒܝܕܥܝܐ ܝܘܚ ܡܢ ܒܬܪ ܕܪܐ ܕܐܫܬܐ، ܩܕ ܐܡܪܚ ܠܗ ܐܗܐ تيار الإسكندري، ܒܐܘܪܚܐ ܕمدرسة ܕإسكندرية، ܘܒܐܘܪܚܐ ܕܐܡܪܚ ܠܗ ܕܐܢܝ ܝܥܩܘܒܝ̈ܐ، ܝܥܢܝ ܐܕܝܘܡ ܝܘܡܐ ܝܠܗ Syrian Orthodox، ܥܒܪܗ ܓܘ ܥܕܬܐ ܕܡܕܢܚܐ. ܝܥܢܝ تيار المونوفيزيتي، طبيعة الواحدة، ܥܒܪܗ ܓܘ ܥܕܬܐ ܕܡܕܢܚܐ، ܘܩܡ ܗܘܐ ܠܗܘܢ ܚܕ central، ܚܕ مركز ܪܒܐ ܚܝܠܢܐ ܓܘ ܬܟܪܝܬ، ܘܐܗܐ ܡܙܡܘܪܐ ܟܐ ܡܨܠܝ ܗܘܘ ܠܗ ܐܘܦ ܓܘ ܬܟܪܝܬ. ܐܝܡܢ ܕܝܕܥܚ ܩܕ ܐܝܬ ܗܘܐ بالأصل ܐܡܪܢ ܓܘ ܛܟܣܐ ܕܥܕܬܐ ܕܝܢ ܩܕ ܐܝܬ ܗܘܐ ܦܪܡܐ، ܒܬ ܡܛܚ ܚܕ ܩܛܥܬܐ ܩܕ ܦܪܡܐ ܝܠܗ ܡܫܘܬܦܐ ܠܐ ܒܣ ܐܚܟܝ ܓܘ ܥܕܬܐ ܕܝܢ، ܐܠܐ ܓܘ ܟܠܝܗܝ ܥܕܬ̈ܐ ܡܕܢܚܝ̈ܐ، ܛܟܣܐ ܕܥܕܬ̈ܐ ܡܕܢܚܝ̈ܐ. ܣܒܒ ܟܠܝܗܝ ܐܗܐ ܦܪܡܐ ܡܦܠܚܝ ܠܗ ܦܪܝܫܐܝܬ ܐܘܦ ܓܘ ܨܠܘܬܐ ܕܨܦܪܐ، ܐܝܢܐ ܐܚܢܢ ܐܡܪܢ ܐܘܦ ܓܘ ܨܠܘܬܐ ܕܨܦܪܐ ܥܕܬܐ ܕܝܢ ܐܝܬ ܗܘܐ ܠܗ ܦܪܡܐ، ܐܝܢܐ ܚܪܬܐ ܛܠܩ ܠܗ ܡܢ ܛܟܣܐ ܕܝܢ. ܐܝܟ ܕܐܕܝܘܡ ܒܚܙܝܐ ܓܘ ܟܬܒܐ ܕܚܘܕܪܐ ܝܘܡܬ̈ܐ ܫܚܝܡ̈ܐ ܠܝܬܢ ܦܪܡܐ. ܡܢܕܝ ܬܠܬܐ، ܢܗܝܪ̈ܐ ܘܦܪܡܐ ܕܨܦܪܐ. ܐܡܪܢ ܡܘܕܝ ܝܘܢ ܡܢܕܝܢ̈ܐ ܕܩܡ ܐܣܪܝ ܠܗ ܒܝܬ ܡܫܝܚܝܘܬܐ؟ ܐܢ ܩܢܘܢ̈ܐ ܣܡܘܩ̈ܐ، ܨܠܘ̈ܬܐ ܕܟܗܢܐ، ܘܬܠܬܐ، ܢܗܝܪ̈ܐ ܘܦܪܡܐ ܕܨܦܪܐ. ܩܕ ܐܢܐ ܢܗܝܪ̈ܐ، ܐܢܐ ܫܪ̈ܝܬܐ ܘܦܪܡܐ، ܡܘܕܝ ܟܐ ܐܡܪܝ ܠܢ، ܥܠ ܡܘܕܝ ܡܥܢܝܐ ܟܐ، ܩܐ ܡܘܕܝ ܟܐ ܡܦܠܚܚ ܠܗ؟ ܟܐ ܐܣܪܝ ܠܢ ܐܢܐ ܒܘܬ Christology، ܒܘܬ مسيحانية، ܝܥܢܝ ܒܘܬ ܐܪܙܐ ܕܒܪܢܫܘܬܐ ܕܡܪܢ ܝܫܘܥ ܡܫܝܚܐ. ܩܕ ܝܢܐ ܐܣܪܝ ܠܢ ܒܘܬ Christology ܓܘ ܛܟܣܐ ܕܨܦܪܐ، ܘܓܘ ܦܪܝܫܐܝܬ ܐܡܪܢ ܓܘ ܣܗܡܐ ܩܕܡܝܐ ܝܠܗ ܡܙܡܘܪܐ، ܣܗܡܐ ܬܪܝ ܩܕ ܝܠܗ ܡܫܝܚܐ، ܘܩܐ ܒܘܬ ܗܕܟ ܐܢܐ ܟܐ ܡܫܪܝ ܒܝܗ ܕܐܡܪܚ ܠܗ ܡܥܒܪܬܐ ܕܟܗܢܐ، ܨܠܘ̈ܬܐ ܕܟܗܢܐ، ܘܚܪܬܐ ܩܐ ܡܘܕܝ ܐܢܐ ܢܗܝܪ̈ܐ ܟܐ ܐܣܪܝ ܠܢ ܒܝܕ Christology، ܝܢ ܐܣܪܝ ܠܢ ܐܪܙܐ ܕتجسد، ܝܥܢܝ ܐܪܙܐ ܕܐܝܡ ܕܐܟܝ ܩܢܘܡܐ ܬܪܝܢܐ ܕܬܠܝܬܝܘܬܐ ܩܕܝܫܬܐ ܗܘܐ ܠܗ ܒܪܢܫܐ. ܐܠܦ ܝܠܗ ܡܥܒܪܬܐ ܕܒܗܪܐ، ܢܗܝܪ̈ܐ، ܦܪܡܐ ܓܘ ܛܟܣܐ. ܒܝܬ ܝܠܗ ܠܟܘ ܡܪܐ، ܐܡܪܢ ܠܟܘ ܡܪܐ، ܗܪ ܓܘ ܨܠܘܬܐ ܕܪܡܫܐ، ܓܘ ܨܠܘܬܐ ܕܨܦܪܐ، ܚܕ ܪܫܐ ܠܟܘ ܡܪܐ ܟܐ ܐܣܪܐ ܠܢ ܒܝܕ ܡܫܝܚܐ، ܘܒܥܕܢܐ ܕܠܟܘ ܡܪܐ ܓܘ ܟܠܗ ܨܠܘ̈ܬܐ ܝܗܘܐ ܦܪܡܐ. ܓܡܠ ܨܠܘܬܐ ܕܟܗܢܐ ܒܬܪ ܠܟܘ ܡܪܐ. ܐܡܪܢ ܓܘ ܛܟܣܐ ܕܝܢ ܩܕ ܐܝܬܠܢ ܚܕ ܪܙܐ ܪܒܐ ܠܚܘܡܐ، ܘܐܝܬܠܢ ܪܒܐ ܝܣܘܪܐ، علاقة، ܥܡ ܟܬܒܐ ܩܕܝܫܐ ܘܛܟܣܐ ܕܐܘܪܫܠܡ. ܩܐ ܛܘܦܣܐ ܐܝܡܢ ܕܩܪܚ ܟܬܒܐ ܩܕܝܫܐ، العهد القديم، ܓܘ ܟܬܒܐ ܕܡܦܩܢܐ، ܐܠܗܐ ܗܕܟܐ ܒܝܗܒܐ ܝܠܗ ܩܘܠܐ ܩܐ ܐܗܪܘܢ ܒܢܘܢܗ. ܒܐܡܪܐ ܥܠ ܩܒܘܬܐ ܕܣܗܕܘܬܐ ܩܡ ܚܘܣܝܐ ܕܝܠܗ ܥܠ ܣܗܕܘܬܐ، ܒܬ ܬܦܩܢ ܒܘܥܕܐ ܒܝܘܟ ܬܡܐ. ܡܩܕ ܥܠܘܗ ܒܣ ܐܗܪܘܢ ܒܣܡܐ ܨܦܪܐ ܒܨܦܪܐ. ܥܕܢܐ ܕܗܕܪ ܫܪܝܬܐ ܡܩܕ ܠܗ. ܥܕܢܐ ܕܡܣܩ ܐܗܪܘܢ ܫܪܝܬܐ ܒܝܬ ܪܡܫܐ، ܡܩܕ ܠܗ ܒܣܡܐ ܕܐܝܡܘܬܐ ܩܡ ܡܪܝܐ ܠܕܪܘܟܘܢ. ܝܥܢܝ ܗܪ ܐܝܡܢ ܕܩܘܠܐ ܩܕ ܝܗܘܐ ܩܐ ܡܘܫܐ ܘܚܪܬܐ ܡܘܫܐ ܒܐܡܪܐ ܝܠܗ ܩܐ ܐܗܪܘܢ ܩܐ ܒܢܘܢܗ ܩܕ ܐܝܬ ܗܘܐ ܒܣܡܐ، ܐܝܬ ܗܘܐ ܐܘܦ ܐܢܝ ܫܪܝܬܐ ܓܘ ܨܠܘܬܐ، ܒܥܕܢܐ ܕܨܦܪܐ ܘܒܥܕܢܐ ܕܪܡܫܐ. ܩܕ ܐܡܪܢ، ܛܟܣܐ ܕܝܢ ܝܠܗ ܪܒܐ ܐܣܝܪܐ ܒܝܕ ܟܬܒܐ ܩܕܝܫܐ، ܩܐ ܒܘܬ ܗܕܟ ܐܘܦ ܐܒܗ̈ܬܐ ܕܝܢ ܡܙܝܘܕ ܠܗܘܢ ܫܪܝܬܐ، ܢܗܝܪ̈ܐ ܩܪܚ ܠܗܝ. ܗܠܒܬ ܐܕܝܐ ܣܗܡܐ ܪܒܐ ܟܠܗ ܗܘܐ ܠܗ ܐܡܪܚ ܠܗ ܒܪܩܐ، ܐܝܢܐ ܩܕܡܝܬܐ ܐܘܦ ܢܫܪ̈ܝܬܐ ܪܒܐ ܐܝܬ ܗܘܐ ܠܗܘܢ ܡܥܢܝܐ، ܣܒܒ ܒܪܩܐ ܠܝܬ ܗܘܐ، ܕܐܟܝ ܕܐܡܪܢ ܚܕ ܫܪܝܐ ܐܝܬ ܗܘܐ ܩܕܘܫ ܩܘܕܫ̈ܐ، ܗܝ ܫܪܝܐ ܛܦܝ ܗܘܐ ܠܗ ܩܕܡܝܬܐ ܘܚܪܬܐ ܟܠܝܗܝ ܫܪ̈ܝܬܐ ܐܚܪ̈ܢܐ، ܩܕ ܝܗܘܐ ܓܘ ܡܕܒܚܐ ܘܕܝܗܘܐ ܓܘ ܗܝܟܠܐ ܘܕܝܗܘܐ ܥܠ ܒܝܡܐ، ܡܢ ܕܗܝ ܟܐ ܛܦܝ ܗܘܐ ܠܗܘܢ، ܟܐ ܐܣܪܝ ܗܘܐ ܠܢ ܒܗܪܐ ܕܡܫܝܚܐ ܐܬܝܐ ܝܠܗ ܡܢ ܡܕܒܚܐ ܘܠܗܝܟܠܐ ܘܟܠܗ ܥܘܡܪܐ. ܐܝܢܐ ܐܕܝܐ ܒܠܟܐ ܪܒܐ ܐܗܐ ܡܥܢܝܐ، ܝܥܢܝ ܣܒܒ ܟܠܗ ܡܦܠܘܚܐ ܝܘܚ ܒܪܩܐ، ܐܝܢܐ ܒܥܕܢܐ ܕܐܡܪܚ ܠܗ ܥܬܝܩܬܐ ܘܒܥܕܢܐ ܕܐܒܗ̈ܬܐ ܕܝܢ، ܩܕ ܐܝܬ ܗܘܐ ܠܗܘܢ ܒܘܫ ܡܥܢܝܐ ܬܐܘܠܘܓܝܐ، لاهوتي، Christology، ܒܘܬ ܕܐܢܝ ܢܗܝܪ̈ܐ ܘܫܪ̈ܝܬܐ. ܡܘܕܝ ܐܚܪܢܐ ܒܬ ܐܣܪܢ ܒܝܕ ܡܫܝܚܐ ܐܡܪܚ؟ ܝܠܗ ܕܟܝܬܐ ܕܠܒܐ. ܠܒܐ ܕܟܝܐ ܒܪܝ ܒܝܗ ܐܠܗܐ، ܕܟܝܬܐ ܕܠܒܐ. ܐܕܝܐ ܡܫܘܚܠܦ ܠܗ ܨܠܘܬܐ ܕܨܦܪܐ ܐܡܪܚ، ܐܡܪܚ ܡܢ ܡܙܡܘܪ̈ܐ ܩܕ ܝܗܘܐ ܡܚܙܝܬܐ ܕܟܠܗ ܒܪܝܬܐ ܒܪܢܫܐ، ܚܩܪܐ ܐܠܗܐ، ܐܝ ܚܪܬܐ ܫܘܚܠܦ ܠܗ ܩܐ ܓܒܐ ܕܬܝܒܘܬܐ، ܩܐ ܓܒܐ ܕܚܘܣܝܐ، ܩܐ ܓܒܐ ܕܛܠܒܬܐ ܕܫܘܒܩܢܐ ܘܡܦܚܠܬܐ ܡܢ ܐܠܗܐ، ܘܩܕ ܐܠܗܐ ܡܫܦܟ ܪ̈ܚܡܐ ܥܠܢ، ܡܚܙܝܐ ܣܗܡܐ ܕܐܗܐ ܣܗܡܐ ܡܪܚܡܢܘܬܐ ܕܐܠܗܐ. ܐܗܐ ܡܢܕܝ ܐܝܟܐ ܒܬ ܚܙܚ ܠܗ؟ ܒܬ ܚܙܚ ܠܗ ܓܘ ܡܙܡܘܪܐ ܕ150، ܩܕ ܐܗܐ ܡܙܡܘܪܐ ܝܠܗ ܬܝܒܘܬܐ، ܪܚܡ ܠܗ ܐܠܗܐ ܐܝܟ ܛܝܒܘܬܐ. ܐܗܐ ܡܙܡܘܪܐ ܕ150 ܒܣܗܕܐ ܝܠܗ ܡܪܝ ܒܣܝܠܝܘܣ ܕܩܝܣܪܝܐ، ܒܣܗܕܐ ܝܠܗ ܒܐܡܪܐ ܝܠܗ، ܐܗܐ ܡܙܡܘܪܐ ܗܪ ܟܐ ܡܨܠܝ ܗܘܘ ܠܗ ܓܘ ܩܝܣܪܝܐ ܐܝܡܢ ܙܪܩܬܐ ܕܝܘܡܐ. ܒܐܡܪܐ ܟܠܢ ܟܐ ܡܨܠܚ ܘܡܘܕܚ ܩܡ ܡܪܢ، ܩܕ ܟܠ ܚܕ ܡܢܢ ܐܝܡܢ ܕܡܨܠܘܝܐ ܝܠܗ ܐܗܐ ܡܙܡܘܪܐ، ܐܢܐ ܚܒܪ̈ܢܐ ܕܡܙܡܘܪܐ ܐܝܟ ܕܝܢܐ ܩܐ ܕܝܗ ܩܐ ܟܠ ܚܕ ܡܢܢ ܝܘܡ ܡܨܠܚ ܠܗܘܢ، ܘܩܕ ܝܢܐ ܩܐ ܬܝܒܘܬܐ. ܝܥܢܝ ܐܗܐ ܡܪܝ ܒܣܝܠܝܘܣ ܕܩܝܣܪܝܐ ܒܐܡܪܐ ܝܠܗ، ܐܝܡܢ ܕܐܗܐ ܡܙܡܘܪܐ ܡܨܠܚ ܠܗ، ܟܠ ܚܕ ܡܢܢ ܚܫܒܢ ܚܒܪ̈ܢܐ ܕܡܙܡܘܪܐ، ܟܠ ܚܕ ܡܢܢ ܚܫܒܢ ܥܠ ܓܢܗ، ܩܕ ܐܘܦ ܐܚܢܢ ܝܘܡ ܡܨܠܚ ܠܗ، ܛܠܒܚ ܡܦܚܠܬܐ، ܚܘܣܝܐ ܕܓܢܗ̈ܬܢ، ܚܛܝܬ̈ܢ. ܚܪܬܐ ܐܝܬܠܢ ܬܫܒܘܚܬܐ ܕܨܦܪܐ، ܩܕ ܝܠܗ ܠܐ ܬܫܒܘܚܬܐ ܐܠܗܢ، ܠܐ ܬܫܒܘܚܬܐ ܐܠܗܢ، ܘܠܐ ܬܘܕܝܬܐ ܥܒܘܕܢ. ܐܗܐ ܬܫܒܘܚܬܐ ܕܨܦܪܐ ܦܝܫܬܐ ܝܠܗ ܡܠܚܡܬܐ، ܚܕܟܡܐ ܟܐ ܐܡܪܝ ܒܝܕ ܡܪܝ ܐܦܪܝܡ ܡܠܦܢܐ ܪܒܐ، ܘܚܕܟܡܐ ܟܐ ܐܡܪܝ ܒܝܕ ܡܪܝ ܐܘܐ ܩܬܘܠܝܩܐ. ܐܝܡܢ ܕܚܙܚ ܠܗ ܬܫܒܘܚܬܐ ܕܨܦܪܐ، ܠܐ ܬܫܒܘܚܬܐ ܐܠܗܢ، ܠܐ ܬܘܕܝܬܐ ܥܒܘܕܢ، ܗܡܙܘܡܐ ܝܠܗ ܒܬܝܒܘܬܐ، ܫܘܒܩܢܐ ܕܐܠܗܐ، ܪ̈ܚܡܐ ܕܐܠܗܐ، ܩܕ ܒܪܢܫܐ ܗܡܫܐ ܐܢܐ ܡܢܕܝܢ̈ܐ ܛܠܒ ܡܢ ܐܠܗܐ. ܩܕ ܐܡܝܪܢ ܡܢ ܣܗܡܐ ܬܪܝ ܒܙܘܕܐ ܝܠܗ ܦܪܝܫܐܝܬ ܕܐܗܐ ܡܙܡܘܪܐ ܕܪܚܡ ܠܗ ܝܠܗ ܬܝܒܘܬܐ. ܚܪܬܐ ܡܢܕܪܫ ܓܘ ܕܐܗܐ ܬܫܒܘܚܬܐ، ܠܐ ܬܫܒܘܚܬܐ ܐܠܗܢ، ܐܝܬܢ ܦܪܩܬܐ ܕܝܗ ܣܒܪܐ ܛܒܐ ܕܒܢܝ̈ ܐܢܫܐ، ܩܕ ܝܠܗ ܛܠܒܬܐ، ܒܥܘܬܐ ܩܐ ܫܠܡܐ ܘܫܝܢܐ. ܗܠܒܬ ܬܠܬܐ ܓܗ̈ܐ ܟܐ ܐܡܪܚ ܠܗ ܐܢܐ ܦܬܚܡ̈ܐ ܣܒܪܐ ܛܒܐ ܕܒܢܝ̈ ܐܢܫܐ. ܐܗܐ ܝܠܗ ܒܥܘܬܐ، مطلب، ܩܕ ܐܗܐ ܒܥܘܬܐ ܘمطلب ܫܠܡܐ، ܡܨܢ ܐܡܪܢ، ܐܚܟܝ ܓܘ ܛܟܣܐ ܕܥܕܬܐ ܕܡܕܢܚܐ ܐܝܬܢ ܐܗܐ ܡܢܕܝ، ܐܝܢܐ ܠܐ ܝܘܢ ܚܙܝܐ ܓܘ ܛܟܣ̈ܐ ܐܚܪ̈ܢܐ ܕܨܠܘ̈ܬܐ ܕܨܦܪܐ. ܡܢ ܣܒܒ ܕܐܟܝ ܕܐܡܪܢ ܨܠܘܬܐ ܕܨܦܪܐ، ܐܝܡܢ ܡܨܠܘܝܐ ܝܠܗ ܐܗܐ ܡܨܠܝܢܐ، ܛܠܒܐ ܝܠܗ ܚܩܪܐ، ܬܝܒܘܬܐ، ܚܪܬܐ ܫܠܡܐ ܘܫܝܢܐ. ܡܢ ܣܒܒ ܕܠܐ ܫܝܢܐ، ܕܠܐ ܫܠܡܐ، ܠܐ ܡܨܚ ܚܝܚ، ܠܐ ܡܨܐ ܚܝܚ ܡܫܝܚܝܐ ܕܡܫܝܚܝܬܐ. ܘܚܪܬܐ ܐܝܬܠܢ ܩܕܝܫܐ ܐܠܗܐ. ܗܠܒܬ ܩܕܝܫܐ ܐܠܗܐ ܐܢ ܕܥܪܝܬܘܢ ܡܠܘܐܐ ܕܝܢ، ܦܘܫܩܐ ܕܝܢ ܨܠܘܬܐ ܕܪܡܫܐ، ܪܒܐ ܗܡܙܘܡܐ ܝܘܚ ܒܕܐܟܝ ܐܗܐ ܩܕܝܫܐ ܐܠܗܐ ܥܒܪܗ ܓܘ ܛܟܣܐ ܕܥܕܬܐ ܕܝܢ. ܘܡܢ ܒܬܪ ܩܕܝܫܐ ܐܠܗܐ، ܐܝܬܠܢ ܐܒܘܢ ܕܒܫܡܝܐ، ܩܕ ܚܪܬܐ ܦܝܫܠܗ ܡܙܝܕܬܐ ܒܝܕ ܩܬܘܠܝܩܐ ܡܪܝ ܛܝܡܬܐܘܣ ܩܕܡܝܐ، ܡܘܢܝܚ ܠܗ 823. ܗܠܒܬ ܐܗܐ ܩܡ ܡܙܝܕ ܠܗ. ܒܥܝܢ ܕܐܡܪܢ ܚܕ ܡܢܕܝ ܩܕ ܐܒܘܢ ܕܒܫܡܝܐ ܒܬ ܦܝܫܐ ܫܘܪܝܐ ܕܨܠܘܬܐ ܘܚܘܬܡܐ ܕܨܠܘܬܐ. ܝܥܢܝ ܐܝܟ ܡܘ؟ ܝܥܢܝ ܫܘܪܝܐ ܕܨܠܘܬܐ ܐܝܟ ܛܟܣܐ ܕܐܕܝܘܡ ܝܠܗ ܐܒܘܢ ܕܒܫܡܝܐ، ܒܬ ܦܪܩܐ ܡܢܕܪܫ ܨܠܘܬܐ ܒܐܒܘܢ ܕܒܫܡܝܐ. ܘܡܘܕܝ ܝܢܐ ܐܢܐ ܐܡܪܢ ܡܙܝܕܝܬ̈ܐ، ܡܘܕܝ ܝܢܐ إضافات لاحقة؟ ܐܝܟ ܐܡܪܢ ܓܘ ܛܟܣܐ ܐܝܬ ܗܘܐ ܡܙܝܕܝܬ̈ܐ ܐܚܪ̈ܢܐ. ܚܕ ܡܢܝܗܝ ܝܗܘܐ ܥܘܢܝܬܐ ܕܣܗܕ̈ܐ. ܐܢ ܕܥܪܝܬܘܢ ܡܢܕܪܫ ܟܬܒܐ ܕܚܘܕܪܐ، ܩܕ ܐܝܬܠܢ ܨܠܘܬܐ ܕܒܬܪ ܐܒܘܢ ܕܒܫܡܝܐ، ܘܡܒܬܪ ܨܠܘܬܐ، ܬܪܝ ܨܠܘܬ̈ܐ ܐܒܘܢ ܕܒܫܡܝܐ، ܘܐܡܪܐ ܘܐܡܪܝܢ، ܝܥܢܝ ܐܡܪܝ ܥܘܢܝܬܐ ܕܣܗܕ̈ܐ ܕܨܦܪܐ ܕܝܘܡܐ. ܐܝܬܠܢ ܥܘܢܝܬܐ ܕܣܗܕ̈ܐ ܕܨܦܪܐ، ܥܘܢܝܬܐ ܕܣܗܕ̈ܐ ܕܪܡܫܐ. ܥܘܢܝܬܐ ܕܣܗܕ̈ܐ ܕܨܦܪܐ، ܬܪܘܫܒܐ، ܬܠܬܘܫܒܐ، ܐܪܒܥܘܫܒܐ، ܚܡܫܘܫܒܐ، ܥܪܘܒܬܐ، ܫܒܬܐ. ܗܕܝܐ ܒܬ ܐܬܚ ܡܢܗܪܚ ܐܢܝ ܥܘܢܝܬ̈ܐ ܕܣܗܕ̈ܐ. ܗܠܒܬ ܐܗܐ ܢܘܗܪܐ ܕܝܢ ܥܘܢܝܬܐ ܕܣܗܕ̈ܐ ܝܠܗ ܩܐ ܨܠܘܬܐ ܕܪܡܫܐ، ܘܝܠܗ ܐܗܐ ܢܘܗܪܐ ܩܐ ܨܠܘܬܐ ܕܨܦܪܐ ܘܪܡܫܐ. ܕܘܪ ܩܕܡܝܐ ܡܫܝܚܝܘܬܐ، ܓܘ ܥܕܬܐ ܕܡܕܢܚܐ، ܓܘ ܒܝܬ ܢܗܪܝܢ، ܩܕ ܡܨܢ ܐܡܪܢ ܠܝܬ ܗܘܐ اضطهادات، ܠܝܬ ܗܘܐ ܪܕܘܦܝܐ، ܠܝܬ ܗܘܐ ܟܡܪܝܬܐ ܕܪܩܘܒܠ ܡܫܝܚܝ̈ܐ. ܐܝܢܐ ܡܫܘܪܐ ܠܗ ܐܢܐ ܣܗܡܐ ܙܘܕܐ اضطهادات ܘܟܡܪܝܬܐ ܘܛܪܕܬܐ ܘܩܛܠܬܐ ܕܥܕܬܐ ܕܡܕܢܚܐ ܦܪܝܫܐܝܬ ܡܢ ܒܬܪ ܡܠܟܐ ܫܒܘܪ، ܒܥܕܢܐ ܕܡܠܟܐ ܫܒܘܪ ܬܪܝܢܐ، ܩܕ 379، ܡܢ 339 ܗܠ 379، ܩܕ ܟܐ ܩܪܚ ܠܗ ܪܕܘܦܝܐ ܕ40 ܫܢ̈ܐ، اضطهاد الأربعيني ܦܝܫܐ ܠܗ ܕܝܗ ܓܘ تاريخ، ܩܕ ܪܒܐ ܝܗܘܐ ܕܡܢܐ، ܘܡܢܝܗܝ ܐܝܟ ܒܝܕܥܝܐ ܝܘܚ ܚܕ ܡܢ ܣܗܕ̈ܐ ܕܥܕܬܢ ܩܕ ܝܗܘܐ ܡܪܝ ܫܡܥܘܢ ܒܪ ܨܒܥ̈ܐ. ܥܕܬܐ ܒܥܝܐ ܩܕ ܝܗܒܐ ܐܝܩܪܐ، ܩܕ ܝܗܒܐ ܚܕ ܫܘܦܐ ܩܐ ܕܐܢܝ ܣܗܕ̈ܐ ܕܒܚ ܠܗܘܢ ܩܐ ܒܘܬ ܚܛܪ ܫܡܐ ܕܡܫܝܚܐ، ܩܕ ܗܝܡܢܘܬܐ ܡܫܝܚܝܬܐ ܦܝܫܐ ܗܘܐ ܡܘܩܘܝܬܐ ܓܘ ܡܗܝܡܢ̈ܐ، ܦܝܫ ܠܗܘܢ ܡܘܠܚܡܐ ܐܢܝ ܥܘܢܝܬ̈ܐ ܕܣܗܕ̈ܐ، ܘܟܐ ܐܡܪܝ ܡܠܦܢ̈ܐ ܕܝܢ ܩܕ ܣܗܡܐ ܙܘܕܐ، ܝܢ ܟܠܗ ܝܢ ܣܗܡܐ ܙܘܕܐ، ܦܝܫ ܠܗܘܢ ܡܘܠܚܡܐ ܒܝܕ ܡܪܝ ܡܪܘܬܐ ܐܦܣܩܘܦܐ ܕܡܝܦܪܩܛ، ܩܕ ܡܘܢܝܚ ܠܗ ܩܘܪܒܐ ܕܫܢܬܐ 420، ܘܩܕ ܗܪ ܐܗܐ ܡܘܠܚܡ ܠܗ ܩܐ ܨܠܘܬܐ ܕܪܡܫܐ ܘܩܐ ܨܠܘܬܐ ܕܨܦܪܐ. ܐܡܪܢ ܩܕ ܐܘܦ ܥܕܢܐ ܕܓܒܪܝܠ ܩܛܪܝܐ ܒܣܗܕܐ ܝܠܗ ܩܕ ܐܢܝ ܥܘܢܝܬ̈ܐ ܐܝܬ ܗܘܐ ܒܥܕܢܐ. ܐܝܢܐ ܟܐ ܐܡܪܝ ܗܘܘ ܠܗܘܢ ܡܢ ܒܬܪ ܒܘܪܟܬܐ ܐܚܪܝܬܐ ܕܟܗܢܐ، ܣܒܒ ܐܝܡܢ ܦܪܩܐ ܗܘܐ ܒܘܪܟܬܐ، ܝܥܢܝ ܚܘܬܡܐ ܐܡܪܚ ܠܗ، ܝܢ ܒܘܪܟܬܐ ܒܩܪܝܐ ܝܠܗ ܒܘܪܟܬܐ، ܝܥܢܝ ܚܘܬܡܐ ܕܟܗܢܐ، ܐܢܝ ܥܘܢܝܬ̈ܐ ܕܣܗܕ̈ܐ ܟܐ ܐܡܪܝ ܗܘܘ ܠܗܘܢ، ܒܣ ܥܕܢܐ ܕܓܒܪܝܠ ܩܛܪܝܐ ܒܐܡܪܐ ܝܠܗ ܠܐ ܐܚܟܝ ܒܝܘܡܬ̈ܐ ܫܚܝܡ̈ܐ، ܐܠܐ ܐܘܦ ܚܕܒܫܒܢ̈ܐ ܟܐ ܐܡܪܝ ܗܘܘ ܠܗܘܢ. ܥܕܢܐ ܕܩܛܪܝܐ ܕܐܟܝ ܟܐ ܐܡܪܝ ܗܘܘ ܠܗܘܢ؟ ܡܢ ܒܬܪ ܪܡܫܐ ܘܨܦܪܐ، ܐܝܬ ܗܘܐ ܚܕ تطواف ܝܢ ܚܕ ܙܘܝܚܐ ܡܢ ܒܝܡܐ ܥܠ ܒܝܬ ܣܗܕ̈ܐ. ܒܝܕܥܝܐ ܝܘܚ ܠܦܘܬ ܠܥܕܬܐ ܕܝܢ ܐܝܬ ܗܘܐ ܠܗ ܒܝܡܐ، ܐܝܬ ܗܘܐ ܠܗ ܒܝܬ ܣܗܕ̈ܐ، ܥܠ ܐܝܩܪܐ ܕܣܗܕ̈ܐ. ܗܝܓܗ ܐܢܝ ܥܘܢܝܬ̈ܐ ܐܝܡܢ ܦܠܛܝ ܗܘܘ ܒܙܘܝܚܐ ܡܢ ܒܝܡܐ ܠܒܝܬ ܣܗܕ̈ܐ، ܟܐ ܐܡܪܝ ܗܘܘ ܠܗܘܢ ܐܢܝ ܥܘܢܝܬ̈ܐ، ܘܗܠ ܕܡܛܝ ܗܘܘ ܠܒܝܬ ܣܗܕ̈ܐ، ܐܝܡܢ ܦܪܩܝ ܗܘܘ ܬܡܐ، ܦܪܩܝ ܗܘܘ، ܚܬܡܝ ܗܘܘ ܒܝܕ ܨܠܘܬܐ ܕܟܗܢܐ. ܗܠܒܬ ܡܢܕܪܫ، ܐܘܦ ܥܕܢܐ ܕمؤلف المجهول، ܐܡܝܪܢ ܗܘ ܡܢܕܝ ܕܗܡܙܡ ܗܘܐ ܠܗ ܒܘܬ ܨܠܘܬܐ ܕܪܡܫܐ ܩܕ ܕܐܟܝ ܗܡܙܘܡܐ ܒܘܬ ܥܘܢܝܬ̈ܐ ܕܣܗܕ̈ܐ. ܡܨܝܬܘܢ ܕܥܪܝܬܘܢ ܡܠܘܐܐ ܕܝܢ ܒܘܬ ܨܠܘܬܐ ܕܪܡܫܐ. ܐܝܢܐ ܐܚܟܝ مؤلف المجهول ܩܡ ܡܬܒ ܠܗ ܐܢܐ ܒܝܘܡܬ̈ܐ ܫܚܝܡ̈ܐ، ܠܐ ܒܚܕܒܫܒܢ̈ܐ ܘܨܘܡܐ ܪܒܐ. ܒܬ ܚܙܚ ܚܕ ܡܢܕܝ ܓܘ ܟܬܒܐ ܕܚܘܕܪܐ. ܐܝܬܢ ܚܕ ملاحظة ܓܘ ܟܬܒܐ ܕܚܘܕܪܐ، ܡܢ ܒܬܪ ܥܘܢܝܬܐ ܕܣܗܕ̈ܐ، ܩܕ ܡܕܢܚܝ ܣܦܪܐ، ܘܚܪܬܐ ܐܝܬܢ ܐܕܝܐ ܓܘ ܚܘܕܪܐ ܐܡܪܚ، ܒܬܪ ܥܘܢܝܬܐ ܕܣܗܕ̈ܐ، ܐܝܬܢ ܡܕܢܚܝ ܣܦܪܐ. ܚܪܬܐ ܨܠܘܬܐ، ܚܪܬܐ ܒܘܪܟܬܐ ܕܟܗܢܐ ܐܚܪܝܬܐ. ܐܗܐ تطور ܓܘ ܚܘܕܪܐ ܐܬܐ ܠܗ ܡܢ ܒܬܪ، ܐܡܪܚ، ܡܢ ܒܬܪ ܪܕܘܦܝܐ ܘܩܛܠܐ ܕܡܚܘܠܝ̈ܐ، الغزو المغولي ܐܡܪܚ ܠܗ. ܡܢ ܣܒܒ ܐܝܟ ܕܒܝܕܥܝܐ ܝܘܚ ܩܕ ܐܗܐ غزو المغولي ܡܢܓܘܠܝ̈ܐ، ܓܢܓܝܙ ܚܐܢ ܘܗܘܠܟܘ، ܪܒܐ ܦܪܡ ܠܗܘܢ ܡܢ ܡܗܘܡܢ̈ܐ ܕܝܢ، ܘܪܒܐ ܥܕܬ̈ܐ ܬܠܚ ܠܗܘܢ، ܘܪܒܐ ܕܘܟܢ̈ܐ ܕܡܕܪ̈ܫܝܬܐ ܕܝܘܠܦܢܐ ܐܣܟܘܠܝܐ ܬܠܚ ܠܗܘܢ، ܘܪܒܐ ܟܬܒ̈ܐ ܕܝܢ ܡܘܩܕ ܠܗܘܢ. ܩܐ ܒܘܬ ܗܕܟ ܥܕܬܐ ܕܝܢ ܠܐ ܩܡ ܗܘܐ ܠܗܘܢ ܒܝܡܐ، ܘܠܐ ܒܝܬ ܣܗܕ̈ܐ، ܘܠܐ ܫܚܝܢܬ̈ܐ ܕܩܕܝܫ̈ܐ. ܩܐ ܒܘܬ ܕܐܗܐ ܙܘܝܚܐ ܐܚܪܢܐ ܠܐ ܩܡ ܗܘܐ ܠܗ ܩܐ ܡܥܢܝܐ ܡܢ ܒܬܪ ܕܗܘ ܡܢܕܝ ܒܘܬ ܩܕ ܠܝܬ ܗܘܐ ܒܝܡܐ ܘܠܝܬ ܗܘܐ ܒܝܬ ܣܗܕ̈ܐ. ܩܐ ܒܘܬ ܕܐܗܐ ܐܚܪܢܐ ܐܗܐ ܙܘܝܚܐ ܠܐ ܩܡ ܥܒܕܝ ܗܘܐ ܠܗ ܡܢ ܒܝܡܐ ܠܒܝܬ ܣܗܕ̈ܐ، ܣܒܒ ܠܝܬܢ ܒܝܡܐ ܘܠܐ ܒܝܬ ܣܗܕ̈ܐ، ܐܗܐ ܙܘܝܚܐ ܠܐ ܩܡ ܥܒܕܝ ܗܘܐ ܠܗ. ܐܚܟܝ ܦܝܫ ܠܗܘܢ ܐܢܝ ܥܘܢܝܬ̈ܐ ܕܣܗܕ̈ܐ ܘܦܝܫ ܠܗܘܢ ܡܘܬܒ̈ܐ ܠܓܘ ܣܗܡܐ ܐܚܪܝܐ ܨܠܘܬܐ ܕܨܦܪܐ ܘܪܡܫܐ. ܗܠܒܬ ܐܝܡܢ ܕܚܙܚ ܠܗ ܐܗܐ ܨܠܘܬܐ ܕܨܦܪܐ ܝܢ ܪܡܫܐ، ܨܠܘܬܐ ܕܪܡܫܐ، ܠܐܟܐ ܨܠܘܬܐ ܕܨܦܪܐ ܐܝܬܠܢ ܐܕܝܘܡ، ܒܬ ܚܙܚ ܟܬܒܐ ܕܚܘܕܪܐ ܩܡ ܡܬܒܝ ܠܗ ܐܚܪܝܐ ܕܨܠܘܬܐ. ܩܡܘ؟ ܡܢ ܣܒܒ ܐܗܐ ܙܘܝܚܐ ܐܚܪܢܐ ܠܝܬ ܗܘܐ ܠܗ ܡܥܢܝܐ، ܠܐ ܒܝܡܐ ܕܦܝܫܐ ܘܠܐ ܒܝܬ ܣܗܕ̈ܐ ܕܦܝܫܐ. ܐܗܐ ܩܡ ܡܙܝܕܝ ܠܗ. ܒܬ ܚܙܚ ܡܢܕܪܫ ܓܘ ܟܬܒܐ ܕܚܘܕܪܐ، ܐܡܝܪܝ ܒܥܕܢܐ ܕܓܒܪܝܠ ܩܛܪܝܐ ܟܐ ܐܡܪܝ ܗܘܐ ܠܗܘܢ، ܥܘܢܝܬ̈ܐ ܕܣܗܕ̈ܐ ܠܐ ܒܣ ܐܚܟܝ ܒܝܘܡܬ̈ܐ ܫܚܝܡ̈ܐ، ܐܠܐ ܐܘܦ ܚܕܒܫܒܐ. ܐܝܡܢ ܐܝܬܢ ܚܕ ملاحظة ܪܒܐ ܐܢܢܩܝܬܐ مهمة، ܐܝܡܢ ܕܚܙܚ ܠܗ ܓܘ ܟܬܒܐ ܕܚܘܕܪܐ، ܒܐܡܪܐ ܐܝܬ ܥܘܢܝܬ̈ܐ ܕܣܗܕ̈ܐ ܩܐ ܨܦܪܐ ܕܚܕܒܫܒܢ̈ܐ ܩܕܡܝܐ ܘܕܐܚܪܝܐ. ܚܙܝ، ܗܠܒܬ ܒܐܡܪܐ ܚܙܝ، ܐܢܐ ܒܐܡܪܐ ܚܙܝ ܥܘܢܝܬܐ ܕܣܗܕ̈ܐ ܕܚܘܕܪܐ، ܐܝܬܢ ܚܕ ܘܠܐ ܟܬܝܒ ܠܗ ܣܡܘܩܐ ܓܘ ܥܘܢܝܬ̈ܐ ܕܣܗܕ̈ܐ ܗܕܟܐ ܒܐܡܪܐ ܝܠܗ. ܒܐܡܪܐ ܓܠܝܬܐ ܝܠܗ ܠܦܪܘܫܐ ܩܐ ܕܝܢ ܥܘܢܝܬ̈ܐ ܕܣܗܕ̈ܐ ܡܢ ܒܬܪ ܚܕܟܡܐ ܥܕܢܐ ܦܝܫ ܠܗܘܢ ܡܘܥܒܪܐ، ܗܘܐ ܠܗܘܢ ܐܝܟ عادة ܬܫܡܫܬܐ ܨܠܘܬܐ ܕܪܡܫܐ ܘܨܦܪܐ ܝܘܡܬ̈ܐ ܫܚܝܡ̈ܐ. ܐܝ ملاحظة ܝܠܗ ܒܐܡܪܐ ܓܘ ܟܬܒܐ ܕܚܘܕܪܐ، ܐܢ ܡܨܝܬܘܢ ܐܬܝܬܘܢ ܨܠܘܬܐ ܕܥܘܢܝܬ̈ܐ ܕܣܗܕ̈ܐ ܕܚܘܕܪܐ ܒܬ ܚܙܝܬܘܢ ܐܗܐ ملاحظة. ܚܪܬܐ ܒܐܡܪܐ ܐܚܟܝ ܒܗܝ ܕܥܐܕܐ ܘܕܘܟܪܢܐ ܘܨܘܡܐ ܪܒܐ ܘܒܥܘܬܐ ܠܝܬ ܥܘܢܝܬ̈ܐ ܕܣܗܕ̈ܐ، ܘܐܦ ܠܐ ܒܪܡܫܐ ܕܚܕܒܫܒܐ. ܐܝܢܐ ܡܫܡܥ ܨܦܝܝ، ܐܝܢܐ ܐܢܝ ܥܘܢܝܬ̈ܐ ܕܣܗܕ̈ܐ ܕܦܪܝܫܐ ܝܢܐ، ܕܟܬܝܒܐ ܝܢܐ ܘܡܘܪܝܙܐ ܝܢܐ ܘܡܛܘܟܣܐ ܝܢܐ ܠܨܦܪܐ ܕܚܕܒܫܒܢ̈ܐ ܕܩܕܡܝܐ ܘܕܐܚܪܝܐ، ܚܕ ܚܕ ܕܘܟܬܐ ܟܐ ܦܝܫܝ ܥܒܝܕܐ ܒܬܪ ܩܘܕܫܐ ܘܫܘܬܦܘܬܐ ܕܦܓܪܐ ܘܕܡܐ ܕܡܪܢ. ܝܥܢܝ ܐܝܡܢ ܕܐܙܠܝܬܘܢ ܥܘܢܝܬ̈ܐ ܕܣܗܕ̈ܐ، ܨܦܪܐ ܘܪܡܫܐ، ܒܬ ܚܙܝܬܘܢ ܠܗ ܐܝܐ ملاحظة ܩܕ ܐܢܐ ܐܡܝܪܐ ܠܝ ܩܐ ܕܝܘܟܘܢ. ܡܢ ܣܒܒ ܐܘܦ ܟܬܒܐ ܕܚܘܕܪܐ ܒܐܡܪܐ ܩܕ ܐܝܬܢ ܥܘܢܝܬ̈ܐ ܩܐ ܚܕܒܫܒܢ̈ܐ ܕܩܕܡܝܐ ܘܕܐܚܪܝܐ، ܐܝܢܐ ܐܝܡܢ ܟܐ ܐܡܪܝ ܗܘܐ ܠܗܘܢ؟ ܡܢ ܒܬܪ ܩܘܕܫܐ، ܒܬܪ ܡܫܪܟܬܐ ܕܥܡܐ ܡܫܝܚܝܐ ܦܓܪܐ ܘܕܡܐ ܕܡܪܢ. ܫܡܥܢ̈ܐ ܦܪ̈ܓܢܐ ܚܒܝܒ̈ܐ، ܗܠ ܐܟܐ ܒܐܬܝܐ ܝܘܚ ܚܘܬܡܐ ܕܦܘܫܩܐ ܘܡܢܗܪܝܬܐ ܠܦܘܬ ܡܠܦܢ̈ܐ ܕܥܕܬܢ ܘܦܪܝܫܐܝܬ ܠܦܘܬ ܟܬܒܐ ܕܚܘܕܪܐ، ܘܕܐܗܐ ܡܪܝܙܬܐ ܕܟܬܒܐ ܕܚܘܕܪܐ، ܨܠܘܬܐ ܕܨܦܪܐ ܕܝܘܡܬ̈ܐ ܫܚܝܡ̈ܐ. ܐܝܬܠܝ ܗܝܒܝ ܩܕ ܒܬ ܫܩܠܝܬܘܢ ܛܥܘܢܝܬ̈ܐ ܡܢ ܕܐܢܝ ܡܠܘܐ ܕܝܢ ܛܟܣܝܐ ܩܕ ܝܠܗ ܒܘܬ ܚܛܪ ܕܝܘܟܘܢ ܡܗܘܡܢ̈ܐ ܡܗܘܡܢܬ̈ܐ ܕܥܕܬܢ، ܩܕ ܐܝܡܢ ܕܐܘܦ ܟܠܢ ܡܨܠܚ ܠܗܝ، ܩܕ ܐܗܐ ܨܠܘܬܐ ܕܐܟܝ ܝܠܗ ܘܩܡܘ ܟܐ ܡܨܠܚ ܠܗ ܘܩܡܘ ܪܒܐ ܟܐ ܡܒܩܪܝ ܩܡܘܕܝ ܓܘ ܨܠܘ̈ܬܢ ܐܝܬܢ ܪܒܐ ܡܙܡܘܪ̈ܐ؟ ܦܪܝܫܐܝܬ ܡܙܡܘܪܐ ܕܨܦܪܐ، ܐܢܐ ܡܢܕܝܢ̈ܐ ܐܡܝܪܝ ܠܢ ܩܕ ܝܠܗ ܚܕ ܟܠܫܬܐ، ܚܕ محاولة ܡܢܢ ܩܕ ܡܨܚ ܦܪܡܚ ܠܗ ܛܟܣܐ ܕܝܢ. ܡܢ ܣܒܒ ܐܝܟ ܕܐܡܝܪܢ ܛܟܣܐ ܕܝܢ ܝܠܗ ܚܕ ܛܟܣܐ ܪܒܐ ܠܚܘܡܐ، ܝܠܗ ܚܕ ܛܟܣܐ ܐܣܝܪܐ ܒܝܕ ܟܬܒܐ ܩܕܝܫܐ، ܝܠܗ ܚܕ ܛܟܣܐ ܐܣܝܪܐ ܒܝܕ ܡܕܒܪܢܘܬܐ ܕܐܠܗܐ، ܘܚܪܬܐ ܡܕܒܪܢܘܬܐ ܦܪܘܩܝܬܐ ܕܡܪܢ. ܐܢܐ ܟܠܗ ܡܢܕܝܢ̈ܐ ܒܬ ܚܙܚ ܠܗܘܢ ܓܘ ܛܟܣܐ ܕܥܕܬܐ ܕܝܢ ܩܕܝܫܬܐ. ܫܡܥܢ̈ܐ ܘܦܪ̈ܓܢܐ ܚܒܝܒ̈ܐ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܡܫܡܥܬܘܟܘܢ ܕܐܢܐ محاضرة، ܕܐܢܐ ܡܠܘܐܐ. ܡܪܝܐ ܒܪܟ ܠܘܟܘܢ.